4। କୃଷ୍ଣ ଦା, କୃଷ୍ଣ ଦା, 4 ତାଇମା। ଦାଦା। ତାଇ 4 ତାଇ। ଗରେ କବାଟ ମେଲା ଆଚେ। କାଇ ଗରେ ଲୋକ ଆଚନ୍ତି କି ନାଇ କି କେନା ଗଲା। ବୁକ ମାଟକେ ହାଲେଇ କି ରାଇଲା ଆଚି। ବାଡ଼ି ବାଲା ରଖବିତା। ଏ ଚନ୍ଦ୍ରମା, କେନା ଗଲୁସ? କେନା ଗଲା? ସଲାଇ। ଏତି ମିଶା ନାଇ। କେନା ଗଲା? ବୁକ ମାଟକେ। ଚନ୍ଦ୍ରମା, ଏ ଚନ୍ଦ୍ରମା, କେନା ଗଲୁ? ଆଇଲିନି, ଆଇଲିନି। ଇୟା। କାଇ ହେଲା ମୂର୍ତ୍ତି? ୟା, ଗରେ ନଇ କରି କେନେ କେନେ ବୁଲୁସ ନି? ବୁକ ହେଇ ଗଲି ଚି, କାଇ ବାଟ ବାପ ଦେ। ପାନି ଦେ, ହାତେ ଦେବି। ଏ ଜିଲତି କାଇ ବାଟ ଆନ? ନାଇ, ପାନି ଦେ କାଇ। କାଇ ବିତା। ହାତେ ଦେବି। ଏ ଜିଲକି କାଇ ବାଟ ଆନ? ହଁ, ଦେ, ପାନି ଅଲପ ଦେବି, ବୁକ ହେଇଗଲା, କାଇ ବିସନ ଅଲପ। ନେ, ନେ। କାଇ ବାଟେ ଦିଆ? ଏଇ, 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 ଏଇ। ଏଇ, ବୁଝା, ଯାଇ, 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 ଯାଇ। କାଇ ରିସାବ ମାର ପାର ଦେଲୁସ ନି? ପିଲା ମନ କେନେ ଗଲା, ଡାକତେ ବି କାଉସେ ନା। ଆଇଲୁନି ମା, ଆଇଲୁନି। ବସା, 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 କାଉସେ ନା। ହଁ, ଚନ୍ଦ୍ରମା ଦେସ, କାଇ ବାଟ, ପିଲା ମନକେ। କା, କା। ବଢ଼ିଆ ରଙ୍ଗଲା ତ। ପିଲା ମନ, ଦେଖା, ଗୋଟେ କଥା କହିଲି ଶୁଣା। ଜିଲକି, ଚିଣ୍ଟୁ, ପିଣ୍ଟୁ, ମୁଁ ଗୋଟେ କଥା ଶୁଣା। ତୁମେ ନାଇଁ କି ଚୋର ପଟକା ଶିଖା ନାଇଁ। ଆରେ କଲା ପିଲା ଟୋକି ମନ ସଙ୍ଗେ ମିଶା ନାଇଁ। ଆରେ ମାପର କଥା ମାନି କରି ରୁଆ। ଆରେ ତୁମର ଚନ୍ଦ୍ରମା ମିଶା କହିସି। ଚନ୍ଦ୍ରମା, ଅଲପ ତୁମର ପିଲା ମନ ମିଶା ବୁଝା କାଏ? ତୁମର ଆବା ପାଇଁ ଚୋର ପଟକାରି ହୁଆ ନାଇଁ, ମାପର କଥା ମାନି କରି ରୁଆ। ହଏ ମା। ମୂର୍ତ୍ତି ଆବା। ଏ ମୂର୍ତ୍ତି ଆବା, ଗରେ ଆଚିସ୍ କି ନାଇଁ? ତୁଇ କି କମଲୁ? ହଏ, ମୁଇଁ ସେ। ହଁ, ଗରେ ଆଚିସ୍, ଭିତରେ ଖାଇଲୁ ନି? କେନେ ତେବେ ଯାଇ ରହିଲୁ? ବେଡ଼ା ବାର ଯାଇ ରହିଲି। ଆହା, ବଲ କଲୁସ। ଚନ୍ଦ୍ରମା, ଅଲପ କାଇ ବାଟେ କମଲୁ କାନି ଦେସ। କମଲୁ, କମଲୁ କାନି ଦେସ। ମା, ମୁଇଁ ନେଲିନି। କେନେ ତେବେ ଯାଇ ରହିଲୁ? ବେଡ଼ା ବାଟେ ଯାଇ ରହିଲି କାଏ, ଧାନ ଦେଖବା ବୋଲି ପାଚଲା ଅଛି କି ନାଇଁ ବୋଲି। ହଁ, ବଲ କରୁସ। ଏମିତି ନ କହିତେ ଯାଇକରି ଦେଖବାଟା ବଲ କଥା ନା ରେ। ଏମିତି କାମ କରବାର ଅଛି। ଏଟା ସେ ବଲ କାମ। ବଲ କଥା କହିଲୁସ। କା, କା। କହିଲିନି। ହ୍ୟାଲୋ, କାଁ ହେଲା ସାଙ୍ଗ? ହଇ ସାଙ୍ଗ, ଆଇଲିନି ରୋ। ଆଇଲିନି ତେବେ, ହାଁ? ୟା, ବେଟା, କେ ଫୋନ କଲା ଅଛେ? ଆମର ସାଙ୍ଗ ମନ ବାବା। ୟା, କାଇ ବେଟା ରେ ସରେ କରି ଯା, କାଇ? ଡାକଲାନି କାଇ କାମ ଅଛେ ବୋଲକିରି। ନାଇଁ, ତୁଇ କାଇ କରି ଯା। ନାଇଁ ବାବା, ଯିବାର ଅଛେ। ୟା। ବେଶୀ ବଡ଼ କାମ ବାବା। ବେଶୀ ବଡ଼ କାମ, ଯିବାର ଅଛେ। ଗଲିନି ବାବା। ଆରେ, କାଇ କରି ଯା ରେ? କେ ଫୋନ କଲା ତୋକେ? ତାଉ ବେ ନାନା, ଆମର ସାଙ୍ଗ ମନ ଫୋନ କଲା ଅଛେ। ଏବେ ବୁଝାଇଲି। କାଇ ସେ ସାଙ୍ଗ ମନର କଥା ଧର ନାଇଁ ବୋଲି। ଆରେ ଚୋର ପଟକା ଶିଖ ନାଇଁ ବୋଲି କହିଲି। ଏବେ ମିଶା, ଏବେ ଶୁଣଲା ରେ, ଏବେ ଖାଇ ପାସାରଲା। ସବୁ ଖାଇଦେଲା। ଆରେ। ଦେଖା ବାବା, କହିଲିନି, ତେବର କେନି ବଲକେ ଶିଖା ତାକେ। ମାରେ ତୁଇ ଯଦି ବଲ ନ ଶିଖାସେ ଦେଖସା, ପଛେ ସେ ହଇରାଣ କରସି, ଜାନସା। ଏବେ ତ କହିଲି ବେଟା, ସାନ ବେଲେ ନି ତାକେ କହି କହି କରି ଆଇଲି। ସାନ ବେଲେ ଟିକେ ଅଳପ ଶୁଣତେ ରହିଲା। ବଲ ହେଲା କେ, ବଡ ହେଲା କେ, ଆରେ କାଇ ସେ ସାଙ୍ଗ ମାନେ ପିଲା ମନ ସଙ୍ଗେ କଥା ଧରି କରି ବାହାରି ଗଲାନି। ମୁଇଁ କାଇଟେ କହିବି ବେଟା, ମୁଇଁ ତ ଶିଖାଇଲା ନା କା। ହଇ, ହଇ, ବଲ କରି ଶିଖା ତାକେ। ହଁ। କାଇ ତେବେ, ସେ ବଟାରେ କାମ ଅଛି, ଯିବାର ଅଛି, କା, କା, ଯିବାର ଅଛି। ଯୋ, ଯୋ, ଯୋ। ର, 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 ସେତି ସେ ର। କା ସେ ଚନ୍ଦ୍ରମା ବେଟି କରି ଦେଇକରି ଆସି। ଯୋ। ମା, ଦ, ଦ, ଦ। ଯୋ, କାଇ ତୁମଲୁ। କିଶୋର ଭାଇ ରେ, କିଶୋର ଭାଇ। ହ୍ୟାଲୋ ସାଙ୍ଗ, କେମିତି ଅଛୁ? ଆଜି କଲେଜ ଯାଇଥିଲୁ କି? ହଁ ସାଙ୍ଗ, ମୁଁ ଭଲ ଅଛି। ତୁ କେମିତି ଅଛୁ? ହଁ ସାଙ୍ଗ, ମୁଁ ଭଲ ଅଛି। କଲେଜ ଯାଇଥିଲୁ କି ଆଜି? ହଁ ସାଙ୍ଗ, ମୁଁ ଯାଇଥିଲି। ଚକ୍ର, କାଇ ହେଲା ରାଜା? ଆଗେ ଭୂତ କି କାଇଟା ଠିଆ ହେଲା ସେ ହୋ? କେନେ ହୋ? ହଁ ତ ହୋ? କେନେ ହୋ? ତୋର ଆଖି ଫୁଟା ଅଛି, ତୋର ଆଖି ଫୁଟା ଅଛି। ବାଃ, ହୋ, ବଢ଼ିଆ ଅଛି ହୋ। ଏଇଟା, ତୁଇ ଭୂତ କହିଲେ ନିଜେ ଭୂତ ପରା ଅଛି। କାଇଟା ହୋ? ମରଣ ଗୋଟେ ବଢ଼ିଆ ତଙ୍ଗଡ଼ି। ସେଟା କି? ସେ ସୁକୁର ମନକେ ଦେଖି ଫୋନ କର ହୋ, ମହାରାଜ, ବଢ଼ିଆ ଅଛି। Hello. Hello. Hello, ଶୁକ୍ର। ହଁ, କାଇ ରେ ଶୁକ୍ର? କେନେ ଅଛୁସ? ହଁ, ଏଠି ଅଛୁ। ଆମେ ଗୋଟେ ହ୍ୟାଲୋ। ଲାଇନ ମାରୁଛନ୍ତି, ଲାଜ ଟିକେ ଲାଗୁନାହିଁ କି ଏମାନଙ୍କୁ? ଛି! ବାଦି ଗଲା ହୋ। ଏ ଯାଇକରି ଟିକେ ବସୁ। ଜୋର। ମସ୍ତ କଥା ହୋ, ତେନେ ପାଟେ ଗୋଟେ ମସ୍ତ ସାଉଣ୍ଡ ଗୋଟେ ଶୁଭା ଗଲାନି। ହଇ ହୋ, ଯାଇକରି ଟିକେ ଏନ୍ଜୟ କଲେ ହେ, ଭଲ ହେଇତା ହୋ। ଚୁ ହୋ, ଆଚ୍ଛା, ଆଚ୍ଛା। ବଜାଅ କର, ବଢ଼ିଆ। କେ ବନ୍ଦ କଲା ହୋ? ଏ ମା ସର୍ଦା କରତେ ରହିଲୁ। କେ ବନ୍ଦ କଲା? କରେଣ୍ଟ ମିଶା ଆଚେ, ଲାଇଟ ମିଶା ଜଲା ଆଚେ। କେ ବନ୍ଦ କଲା ହୋ? ଟେନସନ କଲା ଏନି। ଆନେ, ଆନେ, ମରା ଗଲି, ମରା ଗଲି, ମରତେ ମାରଲା, ମରତେ ମାରଲା, ଆନେ, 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 ମରା ଗଲି, ମରତେ ମାରଲା, ମରତେ ମାରଲା। ଆନେ, ରୋକିଲେ ହୋ। ଆନେ, ତୋ ଡୁଲା, ଉଠା, ଉଠା, ଉଠା। ଆରେ, ଯଦି ବୁଝାଏ, ଶୁଣ, ଚକ୍ର। ମୁଇଁ ଫିନ୍ଦାଇବି ରୋ। ତୋର ଚୁଚୁ ମନକେ ଫିନ୍ଦାଇବି। କୁଚାର ଦାରାରେ। ଫିନ୍ଦାରେ ବେଗେ। ଲାଗାଇତେ ଜାନୁସ ନାଇଁ। କାଇ ହୋ ତୋତେ? ତୋତେ ଫିନ୍ଦାବାକେ ଜାନା କି ନାଇଁ ରେ? କାଲି ମଦ ବୋତଲ ହେଲା, ଏଇକେ ବୁଲୁଛୁ ନାଇଁ। ମୋର ମଦକେ ତୋକେ କାଟା। ଚୁପ ରହ। ଏତି ଟେନସନ, ସେତି ଟେନସନ। ସେତି ଗୋଟେ ମସ୍ତ ଡାଙ୍ଗଡ଼ିକେ ଦେଖି ରହିଲୁ, ସେତି ମିଶା ଟେନସନ କଲାଇ। ଆରେ ଏଡ଼େ ମାଡ଼େ ଦି ଏଙ୍ଗୋ କରତେ ରହିଲେ, ଏତି ମିଶା ଟେନସନ କଲାଇ। ଗୋଟେ ହେଲେ ଜାଗା ଲଗେ ଯାଇ କରି ତାସ ହେଲେ ଟିକେ ଖେଲୁ। ମନ ଟିକେ ଶାନ୍ତ ଲାଗସି ହୋ, ତାସ ହେଲେ। ଯୋ। ଯୋ, ଯୋ, ଆସା। ଯୋ। ବସା ହୋ, ବସା। ହାୟ ଲୋ। ମାଡ଼ିଆ, ଯା, ତାସ ଆନ, ଯା। ବରକର ବସ ରେ ବତା। କାଇଟା ତୋକେ ହେଲା ବେ? ତୋକେ ନାଇଁ ନି। ଆର କେନ୍ ସୁକୁ ରେ? କେଲବି ହୋ? ଏ ଆନ୍ଧାରୁ କେଲସି। ତାକେ ଜାନା କି କେଲବାକେ? ଦେଖେ ମିଶା ନାଇଁ। କେଲବି ବୋଲଲା ନାଇଁ। ଏ ଦେ, କେନେ ବାଟେ ଗୁରଲା ନାଇଁ ଦେ। ହଁ, କେଲା, ମସ୍ତ କେଲା, କେଲା, ଟିକେ। ରାଜା, ଏଟା କାଇଟା? ଏଦେ ଡୁମା ପାରା ଦିସଲାନି ଗୋଟେ। ଏ, ତୋରା କାଇରେ ଜାନ ରେ? ଏଟା ରାନୀ ରେ, ଏଟା ରାନୀ। କେନେ ତେବେ ତାର ମୁନୁଷ ରାଜା? ତୁଇ ସେ କାଇ କି ରାଜା? ଏ? ମୋର ସେ ରାଜା ରେ। ଆରେ ରାଜା କହିଲୁସ ନି, କେନେ ତେବେ? ଆରେ ରାଜା, ଏଦେ, ଏଦେ। ବଢ଼ିଆ। ମକେ ପାଞ୍ଚଟା ଦିସଲାନି ହୋ। ମାରାନ। ଚାରେ ପଟନ ତାର ମଦୁଆ। ତୋକେ ପାଞ୍ଚଟା ନ ଦିସି, ଆର ଦୁଇଟା ଦିସି। ଆଚ୍ଛା, ତା। ସୁକରୁ, ବିଡ଼ି ଦେ ରେ ଗୋଟେ, ବିଡ଼ି ଦେ, ଆପାୟା। ୟା ବିଡ଼ି ଖାଇସି କୁନି? ବିଡ଼ି ଖାଇଲେ ବେକାର ହେଇସୁ, ସୁଟା ଖାଇଲେ ସାଙ୍କାର ହେଇସୁ ରେ। ତୋକେ କେ କହିଲା? ସୁଟା ଖାଇ ଖାଇ କେ ଆରେ, ମକେ ବିଡ଼ି ସେ ଦରକାର ଦେ। ଏ ବିଡ଼ି ଖାଇସି କୁନି, ସୁଟା ନେ। ନାଇଁ, ଆମକେ ବିଡ଼ି ଏକା ଦରକାର। ସରଗ ଦେଖା ଯାଏସି ସେଟା ଖାଇଲେ। ର ଦେଲି ନେ। ନେ ଓ, କେତେ କାଇସୁ କାମ ଲଗେ ଆଚେ। ବଢ଼ିଆ ନିକ ଆଚେ ମାର। କାଇ କରସୁ, ମୋର ବୋତଲ ମିଶା ଆଧା ହେଇଗଲା ବେ। ଗୁଡ଼ା ଯିବି ବୋଲି ବୋଲି ରାତି ହେଇଗଲା, ଆର ଖେନେ ଯାଇସୁ ମାର। ପିଣ୍ଟୁ, ନେ ପୁନି ପି ଦେଖ ଆଜି ଆଜି। ମକେ? ତୋକେ ସେ। ଆରେ ତୋର ଜୁଟା ମୁଇଁ ପିଇବି ନାଇଁ। ଏତେ। ସରଗ ଦେଖା ଯାଇସି। ତୋକେ ତୋର ଦଲା ଦଲା ଆଖିକେ ସରଗ ଦେଖା ଗଲାନି ବୋଲୁଛୁ ନି। ତୁଇ ପିଓ, ବୁଝା ନି। ନିଜେ ମୁଇଁ ନ ପି, ମୁଇଁ କେବେ ନ ପି। ଆଜି ଆଜି ହୋ ପି, ମସ୍ତ ଲାଗସି। ସତେ କି? ଓଏ ହୋ। ଆଲେ, ଆନ ତ ପିନ୍ ଦେଖୁ। ସରଗ ଦେଖା ଯାଇସି, ଡୁମା ମନ ରହିଲା ସରଗ। ସତେ? ସତେ। ତୋର କଥା ପୁଲା। ଧୀରେ, ଧୀରେ, ଧୀରେ ପି, ଧୀରେ। ସ୍ଲୋ। ବଢ଼ିଆ ଲାଗଲା ହୋ। ବଢ଼ିଆ ଲାଗଲା। ମୋର ଆଖି ଦେଖ, ଗୁର୍ଲା ଗୁର୍ଲା ପରା ଦୁଶୁଛେ। ହେଲେ ତୋକେ ସରଗ ଦେଖା ଯାଇତେ ରହିସି ହୋ। କାଇ କାଇ ତାରା ମନ ଦେଖା ଗଲାନି। ତୋର ମୁଣ୍ଡ ଉପରେ ଦେଖ ତ ବଲ କରି। ଆଦେ, ଆଦେ ତାରା ମନ ଦେଶଲାନି। ତାରା ତୋକେ ସରଗ ଦେଖା ଯାଇସି। କେତେ ହୋ ମାରନ ମଦ ପିତି, ପି ପି କରି ଗୁଡାମ ଗୁଡା ଯାଇ କରି ଆଇଲିନି। ଗୋଟେ ଲଗସେ ରହି ରହି କରି ବିଜାର ହେଇଗଲୁନି। କୁନ୍ତି ମୁମ୍ବାଇ କି ଦିଲ୍ଲୀ ଯାଇ କରି ନାଟ କରଲେ, ଏନ୍ଜୟ କରଲେ କେତେ ବଢ଼ିଆ ହେତା ମାରନ। ବେଶୀ ଦିନର କଥା କହୁଛ ଚକ୍ର, ସେତିକାଲ ମୁଇଁ ହିରୋ ହେଇଥିବେ। ମାରନ। ସତ ହେଇছে ହୋ। ଏ ରାଜା ତ ନେବି ନେବି ବୋଲି କହିଲାନି, ଜରା ଏକେ ଯାକ ନିଏ ନାଇଁ। ହେଲେ ଗୋଟେ କଥା ଶୁଣ, ତୁମେ ମୁମ୍ବାଇ ଦିଲ୍ଲୀ ଯିବ ବୋଲି କହିଲା ସିନି ଯେ, ସେଠି ଯିବାକେ 3-4 ଦିନ ଲାଗସି। ତମର ଲଗେ କାହା ପାଖେ ଡାବ ଅଛି କି? ନାଇଁ ହୋ। ହେଲେ ଗୋଟେ କାମ କରା, କାମ କରସା ବୋଲେ କହିବି ହୋ, ନହେଲେ ନାଇଁ। କରବୁ ରାଜା, କରବୁ। ହେଲେ ମୋର କଥା ଶୁଣା ବଲ କରି। ହଁ। ଆମର ଘରେ ଯାଇ କରି ଆମର ବାବା ମାନକେ ବିଡ୍ରାଏ କରି ଯେତେକ ନାଇଁ ଧନ ସମ୍ପଦ ଅଛି ଆମର ବାକ ଲଗେ, ସେଟା ଧରି କରି ଆନ। କାଟା କହିଲା ସିନି? ହୋ, ବଢ଼ିଆ ନିକ କଥା କହିଲୁସ। ମୁଇଁ ବଲ ସାହୁକାରକେ କହି ଉଦଲାଇ ବାରି ଧନ ସମ୍ପଦ ଧରି କରି ବାରି ଆଇବି ହୋ। ହେଲେ ଏ କଥା ତୁମେ କହିଲାସ ନି ଯେ, ଏ କଥାକେ କେ ତାପରେ କରି ଆନସା? Challenge, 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 challenge. ଆଧାରକେ ମିଶା ଧରା, ବଲ କରି। ଧରା, ଆରେ ମଧୁ। ଚ୍ୟାଲେଞ୍ଜ। ଏତେ। ଧର, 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 ଆରେ, ଉଡୁଲି ଗଲା, ଆରେ। ତୁଇ ଧରବାକେ ନା ପାରୁସ। ମାରାନ। ଆରେ ଚକ୍ର, ଚକ୍ର, ଯା। ମାଟିଆ, ଯା, ଭାଇ, କରିବା ନା ରେ, ଯା। ଗଲୁନି ରାଜା, ଗଲୁନି। ହଁ, ଚଲ। ଜୁତେ ବେ। ବେଶୀ ଥଣ୍ଡା ପରା ଲାଗଲାନି। ଚାଲ ପିଲେ ବଲ ହେଇତା। ଚନ୍ଦ୍ରମା, ଚାଲ ପାନି ଦିଆ। ବସବି ତ ଅଲପ, ଚେୟାର ଲଗେଇ ଅଲପ। ଆନଲୁନି। ଦେଖି ଆନ ଦିଆ। ଆନଦେଲାସ କି? ଦିଆ। ନେ ମୂର୍ତ୍ତି। ଦେ। ଆଜି କାଇ ଲୁନ ଲୁନ ପରା ଲାଗଲାନି? ସବୁଦିନ ଚିନି ପାକଲା, କାଇ ଲୁନ ପାକଲା ଆଚସ କାଜି? କାଇ ଲୁନ ପାକେଲା ଆଚି ଯେ ଚିନି ସେ ପାକା କରି ଏନେ କାଇ କି? ମୂର୍ତ୍ତି ମିଶା କେନେ ଶୁଣବେ? ହୋଇ କାଇ? କାଇ ଲୁନ ଲାଗାଇଲା ପରା, କାଇ ପାକାଇଲା ପରା ଲାଗଲାନି। ପିଇବି କାଇ ଚିନ୍ତାର ବେଲେ ସେ କାଇ ଲୁନ ପାକାଇ ସେ ଦେଲା ପରା ଲାଗଲା ଦେଲାନି। ଟେନସନ ସେ ଲାଗଲାନି। କାଇ ଚିନ୍ତାରେ ବସିଦେଲୁ ମୂର୍ତ୍ତି ଆବା? ୟା, ତୁଇ କି କମଲୁ? ହୋଇ, ମୁଇ ସେ। କାଇ ବୋଲ କହିବି? ପିଲାମାନକେ କୋଉଠି ଛାଡ଼ି ଆଇଲୁ କମଲୁ? ବେଡ଼ା ଛାଡ଼ି ଆଇଲି। କାଇ ତା ବେଲା ହେଲା ବେ ନାନା, କାଇକେ ନାନାକେ ଛାଡ଼ି ଆଇଲୁ, ଡାକି ଆନଲୁସ ନାଇ? ଫୋନ କର ଆଇସି। ହ୍ୟାଲୋ ନାନା, କେନେ ଆଚୁସ? କାଇ ବେ ବେଲା ହେଲା ବେ? ବେଗି ଆ। ହୋଇ ନାନା, ରୋଲି ନାନା, ବେଗି ଆ। କାଇ କବର ମୂର୍ତ୍ତି ଆବା? କାଇ କବର ବୋଲି କହିବି କମଲୁ? କାଇ ଚିନ୍ତା ମାରସେ ବସଲେ ଆଚି କାଇ, ଏମତାର ଫରସେ। ମୁଇ ଭାବଲିନି, ପିଲାମନ ସେ ବଡ଼ ବଡ଼ ହେଇଗଲା, ଯାର କାମ ସେମନ କଲା ଇନକେ। ମୁଇ ଭାବବାଟା, ଆମେ ଦାଙ୍ଗା ବେଲେନି କାମ କରି କରି ବୁଢ଼ା ମିଶା ହେଇଗଲୁ, କାମ କରବା ଶକ୍ତି ମିଶା ନାଇଁ। ଏବର ପାଇଁ ମୁଇ ଭାବବାଟା, ଆମର ସେ ଚିଣ୍ଟୁକେ ଆର ପିଣ୍ଟୁକେ ଗୋଟେ ଗୋଟେ ବୁଆର ଆଣିଦେରିକି ଦେଲେ ବଲ ହେଇତା ଆଲ ଭାବତେ ରହିଲି। ତାଇ ବୋଲେ ଝିଲକି ମିଶା ଏବେ ଆଚେ, କାଲିକେ ନାଇଁ, କାଇ ବୋଲେ ସେ ମିଶା ଉଠେ ଯିବା ମିଶା ପଡ଼ସି, କାଇ ବୋଲେ ସେ ମିଶା ଦାଙ୍ଗଡ଼ି ଲୋକ। ସେଗୁଲାରେ କାଇ କାମ ନାଇଁ ଘରେ। ତେବର ପାଇଁ ମୁଇ ଭାବବାଟା, ସେମାନକେ ବୁଆର ମାନକେ ସରପି ଦେଇ କରି ଆମେ ଟିକେ ଅଲପ ପୁଣ୍ଡବୁ ବୋଲି ଭାବଲୁନି କମଲୁ। କାଇ ବୋଲେ ଆମେ ମିଶା ବୁଢ଼ା ବୁଢ଼ୀ ହେଇଗଲୁ, ଚନ୍ଦ୍ରମା ମିଶା ବୁଢ଼ୀ ହେଇଗଲା ଆଚେ, କାମ କରବା ଶକ୍ତି ନାଇଁ, ମୁଇ ମିଶା କରବା ଶକ୍ତି ମିଶା ନାଇଁ, ମକେ ମିଶା। ତେବର ପାଇଁ ଆଜି ଅଛୁ କାଲି ନାଇଁ କମଲୁ। ସେମିତି କହ ନାଇଁ ମୂର୍ତ୍ତି ଆବା, କାଲି ଆଡ଼େ ମାର ସର୍ଦା କଲୁ। ଆଇ କମଲୁ। ହୋଇ କାଇ ମାମା, ଆମର ନାନା ମନ ମିଶା ବଡ଼ ବଡ଼ ହେଲା ଏବେ, ଗୋଟେ ଗୋଟେ ବାଉଜ ମନ ଆନି ଦେଲେ ହୋଇତା ବେ। କାଇକେ ବୋଲେ ଆମର ବାବା ମା ମିଶା ବୁଢ଼ା ବୁଢ଼ୀ ହେଇଗଲା ଏବେ, କାମ କରବାକ ମିଶା ନ ପାରବାଇ। ଆନି ଦେଉ ବଞ୍ଜି, ଆନି ଦେଉ। ହୋଇ ମାମା। ବାବା, ବାବା। ୟା, ତୁଇ କି ବେଟା? କାଲି ବତାଇ ସାରତା କଲୁ। ୟା, ତୋର ଲାଗି ତ ଆମେ ସବୁ ଚନ୍ଦ୍ରମା, ମୁଇ, ଝିଲକି, ଆର ଗାଁର ଲୋକ, ଆରେ ଦେ, କାଇ କମଲୁ, ତୁମାର ମାମା ମିଶା ସାରଦା କଲୁ ମିଶି କରି। ହଇ ବେଟା, ତୁମାର ଲାଗି ବୋଲେ ବୁତେକ ସାରଦା କଲୁ। ହଇ ମା ବାବା, ହଇ ମା ବାବା, ମୁଇ ଗୋଟେ କଥା କହିବି। ୟା, କାଇ କଥା? କହ ବେଟା। ଶୁଣସା ତ? ୟା, କାଇ କଥା, କାଇ? କହ କାଇ। ଶୁଣସା କି ବାବା, ମୁଇ ଗୋଟେ କଥା କହିବି। ୟା, ମାଇ ଜାନବା କଥା ତ? ନାଇଁ ବାବା, ସେ କଥା ନାଇଁ। ୟା, କାଇ କଥା ତ ବେଟା, କହ। ଦୂର ଦେଶ ଯାଇକି ବିଜନେସ କରିବି ବାବା, ବିଜନେସ। ବିଜନେସ ବୋଲେ କାଇଟା? ବିଜନେସ ବୋଲେ ବେପାର କରବାଟା, ବେପାର। ହଇ ବେଟା, ତୁଇ ବିଜନେସ କହିଲୁ ସିନି ଯେ, ସେ ବିଜନେସ ବୋଲି କହିବା କଥା ତୋକେ ମୁଣ୍ଡେ କେ ପୁରେଇଲା କହ ତ? ମୁଇ କାଇ ସାନ ଆଚେ ବାବା, ମୁଇ ମିଶା ବଡ଼ ହେଲି ବେ। ମକେ ମିଶା ବୁଦ୍ଧି ଆଚେ, ମସଲା ଆଚେ, ମସଲା। ହଇ ବେଟା, ବିଜନେସ ବୋଲି ତୁଇ କହିଲୁ ସିନି ଯେ, ବିଜନେସ ବୋଲେ ଏଟା କେଲ ଘର ନାଇଁ ବେଟା, ଏଟା ଡାବୁ କାସାର କଥା। ଏଡ଼େ ମାର ଗୋଇ ମୂର୍ତ୍ତି ଘର ରହି କରି, ଏ ମାର କାଇ ସେ ଜମି ବେଡ଼ା, କାଇ ସେ ମୁଲିଆ ମନ ରଇକରି, ଗତେ ଦାଙ୍ଗଡ଼ା ରଇକରି, ଆଇ ତୁଇ କଇଲୁସ ନି କାଇ ବିଜନେସରେ କଥା। ନାଇଁ ବେଟା। ବିଜନେସ ବୋଲେ ତୁଇ କଇଲୁସ ନି ଯେ ବିଜନେସ କଥା। ମୂର୍ତ୍ତି ଘର ରଇକରି କାଇ ତେବେ ତୁଇ ବିଜନେସ କଥା କଇଲୁସ ନି। ସେମିତି କଥା କହ ନାଇଁ ବେଟା। ବାବା, ମୁଇଁ କାଇ ସେ ପେନ୍ ଚାଡ଼ି କଲମ ଚାଡ଼ିକେ କାଇ ନକଲ ଧରବି ଯେ ନକଲ। ଏ କାଇଟା କଇଲାନି, ମୁଇଁ ବୁଝିଗଲି, ବୁଝିଗଲି। ତୁଇ ଆର ଆମର ଭିତରେ ମୁଣ୍ଡ ପୁରା ନାଇଁ ମାମା। ତୁଇ ମକେ କାଇଟା ଶିଖାଇଲୁସ ନି? ମୁଇଁ ଏତେ ସାନ ବେଲେନୁ ଗତି କଟି କଟି ମୋର ମୁଣ୍ଡ ବାଲର ପାଚି ଗଲାନି। ତୁଇ କାଇ ମକେ ଶିଖାଇଲୁସ ନି? ହଇ ବେଟା, ମୁଇଁ ତୋକେ ପେନ୍ ଚାଡ଼ି କରି ଲଙ୍ଗଲ ଧରବା କଥା କହେ ନାଇଁ ବେଟା। ମୁଇଁ କଥା କଇବାଟା ହେଲା, ଏଡ଼େ ମାର ମୂର୍ତ୍ତି ଘର ରଇକରି, ମୁଲିଆ ମନ ରଇକରି, ଗତି ଦାଙ୍ଗଡ଼ା ମନ ରଇକରି, ତୋକେ କାଇ ପେନ୍ ଚାଡ଼ି କରି କାଇ ଲଙ୍ଗଲ ଧରବା କଥା କଇବି? ନାଇଁ ବେଟା, ମୁଇଁ ସେମିତି କହେ ନାଇଁ। ମୁଇଁ କଇବା କଥା, ତୁମେ ଯଦି ଦୁଇ ଭାଇ ଚିଣ୍ଟୁ ଆରେ ପିଣ୍ଟୁ ମୋର ସଙ୍ଗେ ରହିଲେ ମୋକେ ବେଶୀ ସାରଦା। ଆରେ ମୋକେ ମିଶା ମୋର ଶକ୍ତି ମିଶା ଆଚେ ବଲା ଫର ଲାଗସି। ଏଟା ମୁଇଁ କଇଲିନି। ଆର ତୁମେ ଯଦି ମୋକେ ଚାଡ଼ି ଉଠି ଗଲା, ମୁଇଁ କାଇଟା କଇବି ବେଟା, କହ। ମୋକେ ଆର ସେ କଥା ଶିଖା ନାଇଁ ବାବା। ମୋର ଲଗେ ଯେତିକି ଧନ ସମ୍ପତ୍ତି ଭାଗ ଆଚେ, ସେଟା ସବୁ ମତେ ଦେ ଦେ, ମୁଇଁ ଉଠି ଯିବି। ମୋକେ ଆର କଲ କଲ କଲାଇ ନି ତି। ନାଇଁ ବେଟା, ସେମିତି କଥା କହ ନାଇଁ। ସେମିତି ଯଦି ତୁମେ ମୋକେ କଇଲାସ ବୋଲେ, ମୁଇଁ ଆର ବଞ୍ଚି ନ ପାରି ବେଟା, ରହି ନ ପାରି। ମୋର କଥା ଶୁନ ବେଟା, ସେମିତି କଥା କହ ନାଇଁ। କାଇ ବୋଲେ ଆଜି ଆମେ ଆଛୁ, କାଲି ନାଇଁ। ଥିବା ଯୋଗ ହେଲେ ତୁମର ସଙ୍ଗେ ବଲ କରି ରହିକରି ମରବି ବୋଲି ଭାବଲିନି। ତୁଇ ଆର କାଇଟା କଇଲୁସ ନି ବେଟା, ସେମିତି କଥା କହ ନାଇଁ ବେଟା। ତୁମେ ମୋକେ ଛାଡ଼ି କରି ନ ଯା। ମୋକେ ଆର ସେ କଥା କହ ନାଇଁ ବାବା। ମୋର ଭାଗ ଲଗେ ଯେତିକି ଧନ ସମ୍ପତ୍ତି ସେଟା ସବୁ ମତେ ଦେ ଦେ, ମୁଇଁ ଉଠି ଯିବି, ଏତେ ନ ରହି ବାବା। କାଇ ବିରକ୍ତ କଲାଇ ନି ଏମନ। ବେଶ ବିଜାର ଗୋଟେ କାଇ କଲ କଲ କଲାଇ ନି। ସକା ସକାଲେ ଶୁନଲିନି, ଘରେ କାଇ କଲ କଲ ହେଲାସ ନି ବାବା? କାଇ ବୋଲେ କଇବି ବେଟା, ବୁଝାଇ ବୁଝାଇ କରି ନ ପାରଲିନି ତୁମର ସାନ ଭାଇକେ। ଆକରି ବୁଝାଇ ନ ପାରସ ବେ। ତେବର କେନି କଇଲି ତୁମକେ, ବାବା ଆରି ମା ବଲ କରି ବୁଝା। ଏବେ ବୁଝା ତ ତାକେ, କଇଲି କି ନାଇଁ? ସେ ଯାଇଟା ଚାଇଲାନି ସେଇଟା ଦେଇ ଦେସ, ଆକରି ନ ପାରସ ବେ। ସାନ ବେଲେନି ଲାଲେ ଗେଲେ ବଡ଼ ହେଲେ ଏବେ ଜାଡୁ ହେଲାନି ଅଧିକ ସେ। କାଇକେ ବେଟା, କାର କଥା ମିଶା ଧରୁସ ନାଇଁ? ତୋର ବାବା କଥା ମିଶା ଧରୁସ ନାଇଁ, ଆର ତୁମର ନାନା କଥା ମିଶା, ତୁମର ମାମା କଥା ମିଶା, କାର କଥା ଧରଲୁସ? ତୁଇ ଆର ମତେ କଲ କଲ କର ନାଇଁ ମା, ମତେ ବିରକ୍ତ କଲୁସ ନି। ଚାବି ବାଗାଇବି ନଲେ। ଏ କଲ କଲ କଲାଇ, କଲ କଲ କଲାଇ ନି ତି। କାଇ ବୋଲି କଇବି ମୋର ବେଟାକେ? ବୁଝାଏ ବୁଝାଏ ଆରେ ନ ପାରଲେନି, କାଇ କାମ କରବି? ମୁଇଁ କଇବାଟା ଯେତିକି ଏଟା ସବୁ ଏ ଘର ଜମି ବାଡ଼ି ସବୁ ଯେଉଁଟା କଲା ଆଚତ, ମୂଲିଆ ମନ କଲା ଆଚତ, ଗତି ଦାଙ୍ଗଡ଼ା ମନ କଲା ଆଚତ, ମୋର ରାନୀ ଦାଦା ସବୁ କଲାଟା ଏଟା। ଏଟା ଲାଗି ମିଶା ମକେ ଟିକେ ମିଶା ଲବି ନାଇଁ। କମଲୁ। କାଇଲା ମୋର ବାବା? ମୋର ବେଟା ସବୁ ପାଇକରି ମିଶା ସାରଦା ହେଲାନି ବୋଲେ, ଯା, ଯେତକି ତାର ସମ୍ପତ୍ତିର ଧନ ସମ୍ପତ୍ତି ଭାଗ ଆଚେ, ସବୁ ଆନ୍ଦିକରି ଦେଇଦେସ। ଦେବେ। ନେ, ଏତି ତୋର ଧନ ସମ୍ପତ୍ତି ତୋର ଭାଗଟା ଆଚେ। ଆରେ ପିଣ୍ଟୁ, ମୋର ଧନ ସମ୍ପତ୍ତି ନେଲେ ନେଇ ଯା ପଛେ, ବାବାକେ ଛାଡ଼ି ମାତ୍ର ନ ଯା। ତୋର ପାଇଁ ବୋଲି, ମୋର ପାଇଁ ବୋଲି ସେ ବଞ୍ଚଲା ଆଚେ, ନହେଲେ ସେ ମରି ଯାଇସି ଦେଖ, ନହେଲେ ପଛେ ପସ୍ତାଇସୁ ଦେଖ। ତୁଇ ଆରେ କଲ କଲ କର ନାଇଁ ନାନା, ମୁଇଁ ଏଠି ନ ରହି, ଉଠି ଯିମି। କାର କଥା ହେଲେ ଧରେ, ନହେଲେ ଦେଖ ହଇରାଣ ହେଇସୁ ପଛେ। ଆମକେ ଛାଡ଼ି କେନେ ନ ଯା ନାନା, କେନେ ଗାଲୁସ୍ ନି, ଆମକେ ଛାଡ଼ି କେନେ ନ ଯା ନାନା, କେନେ ନ ଯା। ରଜିଲ କି ତୁଇ ସାନା ଆଚୁସ୍, ତୋତେ କାଇ ଜାନା। ଯା ତୁଇ। ଆମର ନାନା ଆମକେ ଛାଡ଼ି ଗାଲାନି। ୟା ନ ଯା ବେଟା, ନ ଯା। ନ ଯା ବେଟା, ନ ଯା। ତୁଇ ଗୋଟେ କାଇ କଲ କଲ କଲାଇନି। ମୁଇଁ ଯିବି ଏତିନ ରହି। ବେଟା, ଏ ବେଟା, ମୋର କଥା କଲପ ଶୁନ କାଏ, ନ ଯା। ଏ ପିଣ୍ଟୁ ବେଟା, ନ ଯା। ବେଟା, ମୋକେ ଛାଡ଼ିକରି ନ ଯା ବେଟା। ତମେ ଛାଡ଼ି ଗଲେ ରହି ନ ପାରି ବେଟା। ଏ ବେଟା। ମୁଇଁ ଆଛି ବାବା, ଚିନ୍ତା କର ନାଇଁ, ମୁଇଁ ଆଛି ହେଲା। ନ ଯା ବେଟା। ମୁଇଁ ଆଛି। ତୋର ବଡ଼ ପିଲା ଆଚେ। ତୋର ବଡ଼ ପିଲା ଆଚେ, ତୁଇ କାଏକେ ଡରଲୁସ୍ ନି? ମୁଇଁ ଆଛି ବାବା। ତୋର ସାନ ପିଲା ସିନା ଉଠି ଗଲା। ଆରେ ତୋର ପିଲା ଆଚେ, ବଡ଼ ପିଲା ଆଚେ। ମୁଇଁ ଆଛି ବାବା, ଚିନ୍ତା କର ନାଇଁ। ସାନ ପିଲା ସିନା ଉଠି ଗଲା ଆଚେ। ହଇ ବେଟା। ମୁଇଁ ଆଛି, ମୁଇଁ। ଯିବା, ଯିବା, ଘରେ ଯିବା। ସାନ ପିଲା ସିନା ଛାଡ଼ି ଉଠି ଗଲା। ତୁମେ ମାତ୍ର ଛାଡ଼ିକରି ନ ଯା ବେଟା। ନ ଯା ବେଟା। ରାଜା। ହଁ, ହ୍ୟାଲୋ ପିଣ୍ଟୁ। କେନା ଆଚାସ? ଆଜି ହୋ। ୟା, ମୁଇଁ ମାଗଲି ବେ, ତୁଇ ମାଗଲାସ କି ନାଇଁ? ମୁଇଁ ମିଶା ସାହୁକାରକେ କହିକରି ଉଦଲାଇ କରି ଆନଲି ହୋ। ସତେ କି? ହଇ। ଏଦେ ସେ ମାଟିଆ ମନକେ, ଶୁକରୁ ମନକେ, ଆନ୍ଦ୍ରି ମନକେ ଆନା ରେ। ଚାନ୍ଦ୍ରା ମନକେ ମିଶା ଡାକି ଆନବି କାଏ? ବେଗି ଆସା ତେବେ, ଟ୍ରେନ ଟିକେଟ କାଟୁସ ନା, ଆସା ବେଗି। ହଇ ହୋ। ଆସା ଦିସ ଜାଗଲିନି। ହଇ ହୋ, ଆଇଲେ ରେ। ଆନାରକେ ତରା, ବଲ କରି ଆସା। ବଲ କରି ତରା, ଆସା। ଆଇଲାସ କ ରାଜା? ଆଇଲୁ ହୋ। ପିଣ୍ଟୁ ମାମା, ଜୁହାର, ଜୁହାର। ଜୁହାର। ଆସା, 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 ଆସା। ଚୁପ ବେଗି ଚୁପ, ଟ୍ରେନ ଟିକେଟ କାଟୁ, ଚୁପ। ଆସା। ଏ ଦେ ମଦୁଆକେ ଲୁଙ୍ଗି ପିନ୍ଧାକେ କାଏକେ ଆନଲାସ ରେ? କାଏଟା ହେଲା? ଲାଗ ବୋବା। ଦିଲ୍ଲୀ ଗଲୁନି ବୋଲେ ଏତେ ଲୁଙ୍ଗି ପିନ୍ଧି ଆଇସୁ ତୁଇ। ଆମର କଥା ନ ଧରେ ହୋ। ଆମର କୋରାପୁଟ ଲୋକ ଏମିତି ସେ କାଇ? ତୁମର କୋରାପୁଟ ଲୋକ ଡେଭଲପ ହେଇ ନାଇଁ କି? ଡେଭଲପ, ଡେଭଲପ ବୋଲେ କାଇଟା? ଡେଭଲପ ବୋଲେ ପରିବର୍ତ୍ତନ, ପରିବର୍ତ୍ତନ। ପରିବର୍ତ୍ତନ ବୋଲେ? ତୋକେ କାଇ ଜାନା ରେ? ସେ କାରୁ ବୋଟଲ ଆଗେ ଧରବାକେ ଜାନା। ଏଟା ମୋର ଜୀବନ। ଆରେ ଚୁପ ରେ ବେଗି ଚୁପ। ଟ୍ରେନ ଟିକେଟ କାଟୁ। ଚୁପ, ଚୁପ, ଆସା, ଆସା। ଆରେ ମଦୁଆ, ଆସ। ରୁଆ, ମୋକେ ଚାଡ଼ା ନିକୋ ଆତି। ଦେଖା ରେ, କେତେ ବଢ଼ିଆ ଆଚେ ମୁମ୍ବାଇ, ଦେଖା। ବଢ଼ିଆ ଆଚେ, ବଢ଼ିଆ ଆଚେ। ବଢ଼ିଆ ଆଚେ ହୋ। କେବେ ଦେଖି ରହିଲୁସ୍ ରେ ମଦୁଆ? କାଇଟା? ଲୁଙ୍ଗି ପିନ୍ଧି ଦେଖି ରହିଲୁସ୍ କେବେ? କାଇଟା ଦେଖି ରହିଲି? ମୁମ୍ବାଇ। ମୁମ୍ବାଇ? ହଁ। ବମ୍ବାଇ ବୋଲବାଇ ତୋକେ, ମୁମ୍ବାଇ କିନେ। କେନ୍ତେ ବୁଝଲୁସ୍ ନି ରେ? ବମ୍ବାଇ ହୋ ତୁଇ। ବିଜାର। ଆକେ କାଇ ଜାନା, ମୁମ୍ବାଇ ବୋଲେ ବମ୍ବାଇ ବୋଲଲାନି। ଓଏ, ନିକୋ ଚଲେ। ନାଇଁ ହୋ, ଆରି ଗୋଟେ ଜାଗା ଲଗେ ଯୁ, ଆସା। ଏଟା ଗୋଟେ ଜାଗା ମସ୍ତ ଅଛେ, ଦେଖା ମସ୍ତ ଅଛେ, ହଁ। ଏଟା ଖାଇଟା ବଢ଼ିଆ ନିକୋ ଡାବୁ ଆକା କୋଡ଼ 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 ପାକାଇଲାଇନି। ସେଟା କି ନାଇଁ ହୋ? ଓୟ ହୋ। ଲାଲ କି କାଲି ହୋ? ସେଠି କାଇଟା ହେଇସି। ସେଠି ଡାବୁ ପାକାଇବାର ହୋ। ଡାବୁ ପାକାଇଲେ କାଇଟା ହେଇସି କହ। ଆରେ, ଏତିକି ନାଇଁ, 1000କେ 2000 ଆଇସି, 5000କେ 10,000 ଆଇସି ହୋ। ସତ ହେଇছে କି? ହଏ ହୋ। ତେବେ ମକା ଗୁଡ଼ା ଗୁଡ଼ା ଯିବାକେ ହେଇଯାଇସି। ମା, ଡାବୁ ଆଛେ କାଇ କି ଦିଆ। ଆନ୍ଧାରୁ। ତୋର ଲଗେ ତ ନ ରେ, ଛାଡ଼। ଭାଇନା ପିଣ୍ଟୁ ମାମା ଦେ। ଇୟା, ମତଲା, ତୁଇ ନାଇଁ ବୋଲ ବାବଲୁସ୍ ନେ, କାରା କାରା ଆଛେ ରେ, ଆଜକାଲ ପକେଟ ଗରମ ହେଲା ଆଛେ। ମୋର ତିର ପିଲା କା କିଏ? ଡାବୁକେ ଡରଲୁସ୍ ନେ। ଦେ ତେବେ। ଉଡ଼ାଇବି, ଉଡ଼ାଇବି। କେତେ ବାନ୍ଧସା ରେ? 1000 ପାକାଉ ଆଗେ। ଇୟା, 1000 ବୋଲ, 10,000 ମିଶା ବାନ୍ଧା ରେ ମୁଇଁ ଦେବି। ଆଗେ ଦେଖୁ କି ନା, ତୁଇ ଦେ। ନେ ତେବେ। କେ ବାନ୍ଧସା? ତୋତେ ବୋଲ ବାନ୍ଧବାକେ ଦେବି ନାଇଁ। आए, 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 मुंबई अकेले, अपना मुंबई अकेले। ଓକେ, ଭାଗ୍ୟ ଆଛେ, ତୁଇ ଆନ। ତୋତେ ଦେବି ବେ ବାନ୍ଧବାକେ। ନଲେ ନ ଫୁଟେ ହୋ ୟା। ହଇ ତେବେ ନେ। ର, ଗଣବି ତା ର। ଏଟା 1000 ଟଙ୍କା, 500 500 ନୋଟ ଦେଲେ ଅଛି। ହଁ। आए, आए, ପକାଏ, ପକାଏ। ଏମନ ଟକବାଇ ନାଇଁ ତ। ତମେ କହିଲି କାହିଁକି ରେ ସୁକରୁ? ଏତି 1000କେ 2000 ଆସି, 5000କେ 10,000 ଆସି ହୋ। ଏଟା ଆମର ଟେନସନ କଲାନି ମକେ। ହୋ, ହୋ, ହେଲେ ପକାଅ, ପକାଅ। ପକା ରେ ମଦନା। ପକା, ପକା, ପକା। ମୁଇଁ ସେ ବାନ୍ଧବି। ପକା, ପକା। 1000 बांधेगा तो 2000 आएगा। ତୁମ୍ବା। ପକାଏ, ପକାଏ। पैसा लेने के लिए नहीं, देने के लिए। ଏ ପ୍ରଭୁ, ଦେଖା ଦେ ମକେ ଗୁଡାମ ଗୁଡା ଯିବାକେ ଟଙ୍କା ଦେ। ଯେନ୍ତାର ଏ ଆନ୍ଧାର ଆଖି ଫୁଟା ଗଲା, ସେନ୍ତାର ଡାବୁ ଫୁଟା ଯା ବୋଲିନି। ମାର। ମଦୁଆରି ଖେନେ ଖେନେ ଅଦରଲାନି। କେନେ ପାକାଇଲୁସ୍ ରେ, ଗାଲା କାଇକି? ତେନେ ପାକାଇଲେ। ମୋର ନାତି ପାକା ବୋଲି କହିଲି କାଇକି? ରାନୀ, ଆଦେ। ସେ। ଆଦେ କେ ପାକାଇଲା ଲେ? ହେଲା ଏବେ ହେଲା। ଗଲା ରେ। ଗଲା ରେ। ଦେଖ ରେ। ମସ୍ତ ଆଇଲା। ମସ୍ତ ଆଇଲା ହୋ। ଆନା, ମକେ ମୁଇଁ ଧରବି, ଆନା, ଆନା, ମୁଇଁ ଧରବି କେ, ଆନା। ନାଇଁ ହୋ। ମୁଇଁ ଧରବି, ଆନା। ଦୂର ଦେ। ମକେ ଦେ। ମୁଇଁ କାଇକି ପୁଟାଇବି? ପାକାଇବି ବେ। ମକେ ଦେ, ମୁଇଁ ପୁଟାଇଲି କାଇକି? ନାଇଁ ହୋ। ପିଣ୍ଟୁ ଦେଲା ଆଛେ, ତାକେ ସେ ଦେ। ସେ ଆମକେ ସାହାଯ୍ୟ କଲାନି କାଇକି? ହୋଇ ତେବେ ଦେସ। ତାକେ ସେ ଦେ। ନେ ପିଣ୍ଟୁ, ନେ। ୟା, ମୁଇଁ ଏକା ଧରବି। ଏ ମଦୁଆକେ ଦେଲେ ସେ ସରାଇସି ଏକା ତୋରକେ। ଗୁଡାମ ଗୁଡା ଯିବାକେ ମାଙ୍ଗଥେ। ଯା, ତୋକେ ଗୁଡାମ ଗୁଡା ଗାଇବି ତୋକେ। ମାରା ନା ବେଶୀ ତମେ। ଆରି ଗୋଟେ ଜାଗା ଭାଉଜ। ମସ୍ତ ଆଛେ। ଆସା। ଜୋ। ଅନ୍ଧାରକେ ତାରା ନଲେ ନାଇଁ। ଦେଖା, ଦୁବାଇ କେତେ ନିକୋ ଆଛେ, ଦେଖଲାସ ତ? ମାରାନ ବଢ଼ିଆ ଆଛେ। ଏତି ଚିକନ ଲାଗାଇ ହେଲେ ମିଶା ରୁଡାଇ କରି ଲାଗାଇସି। ମୁଁ ଦେଖି ନା ମିଶା। ତୁଇ ଚୁପ ରହ। ଟେନସନ କଲାନି ଅନ୍ଧାରୁ ଆରି। ଏକଦମ ଚୁପ। ଅନ୍ଧାରକେ। ତୋକେ ପିଣ୍ଟୁ ମାମା ଆରି ରାଜା ନାନା ଭାତ ମାଉଁସ ଖୁଆଇଲାନି କାଇକେ, ତୋକେ ସେତକି ଭିତରେ ତୋକେ ପେଟ ପୁରା ନାଇଁ କି ହୋ? ତୋକେ ଆର ନାଇଁ ନି। ଟେନସନ ହୋ। ଆରେ ଗୋଟେ ଜାଗା ଲାଗୁ ଯୁ ହଁ। କାଲି କି ନାଇଁ, ଲାଲ କି କାଲି ଖେଲି ରହିଲୁ। ସେ ଡାବୁ ସଙ୍ଗେ ଟିକେ ଏନ୍ଜୟ କରୁ। ହଏ ହୋ। ଡାବୁକେ ଡରା ନା, ମୁଇଁ ଯିବା, ମୁଇଁ ବାନ୍ଧିବି। ସେଠି ଗୋଟେ ମସ୍ତ ହଲ୍ ଅଛି ହୋ। ମାରାନ। ସେଠି ମସ୍ତ ମସ୍ତ ଦାଙ୍ଗଡ଼ି ମନ ଆଏ ଭାଇ। ଆବା ୟାର, କୋରାପୁଟ ଲୋକ ଦେଖି ନା ସେ ତାମନକେ ମା। କୋରାପୁଟ ଲୋକ ନ ମିଲେ ରେ। ମାରାନ କି? ହଇ, ସେଠି ମିଲବାଇ। ଯୁ। ଆରେ ସେଠି ଜାରିଆଟା ମିଲସି ତ। କୋରାପୁଟ ପରା ସରପ ନାଇଁ ହୋ। ବଟ୍ଟା ମିଲସି, ବଟ୍ଟା। ଓହୋ, ଏନ୍ତା କଥା କି? ତୁଇ ଲଡ଼କି ବଲ ବାପ ନାଇଁ ରେ ମଦୁଆ। ଓ ମୁଇଁ ସରପ ବଲ, ପେଣ୍ଡମ ବଲ ବାପ। ତୁଇ ଦେଶୀ ବଲ ବାପ ନାଇଁ, ବିଦେଶୀ, ବିଦେଶୀ, ବିଦେଶ ମଦ। ଆଚ୍ଛା, ବିଦେଶୀ। ହଁ। କଡ଼କଡ଼ିଆ, କଡ଼କଡ଼ିଆଟା। ଆମୟା, ମୋର ବଟଲ ମିଶା ଆଧା, ଆରେ ନାଇଁ, ଆଧା ନାଇଁ, ସାରି ଗଲା ବେ। ଛେଲି ମୁତ ପାତା ରେ, ସେଠି ଗଲେ ମିଲସି। ଆବା, କାଇ କଥା କହିଲସ୍ ନି ପିଣ୍ଟୁ ମାମା? ମାରାନ। ସତ କହିଲି ରେ ମଦୁଆ, ଯିବା ଯୁ। ଓ ଯୁ ତେବେ ଚାକି ଦେଖୁ। ଯୁ, ଆସା, ଆସା। ଓ ଯୁ। ଯୁ। ଅନ୍ଧାରକେ ଡରା ରେ ବଲ କରି। ଦେଖା। ବସା, ବସା, ବସା। ଆପାୟା ତ କେତେକ ବୁଲଲୁ, ମାରନ ମୋର ଆଟା ଦୁଖାଇ ଗଲାନି। मटिया, जा, उधर जा कर, उधर दारू लेकर आ, जा, जा। ତୁଇ ବୁଝୁସ୍ ନାଇଁ ହୋ। ଉଧାର ବୋଲେ ଚଦି ଯାଇ କରି, ମୋର ତୋର କରିଆ, ଯା। ଗାଲି ଦେବେ। ହଁ, ଯା। ପିସୁ କି ପିଣ୍ଟୁ ମାମା? ଅର୍ଡର କରି ଆଇଲି ରାଜା। ବସ, ବସ। ଆଇସି ବେ ରେ, ଆଇସି ବେ। କାଇଟା ଆଇସି ବେ? ଏଜା କରା। ଛେଲି ମୁତ ପାତା ଆଇସି ବେ ରେ। ଆଚ୍ଛା, କାନ୍ଦ୍ରି ତା। ଓ, ଆୟା। ତାକେ ମିଶା ମାରଲୁସ୍ ନି, ମୋକେ ମିଶା ମାର। ମୋକେ ମିଶା ମାର ରେ। ଆଲା। ମଦ ଜାଳି ଦେଲା। ଆଚ୍ଛା, ମଦୁଆ ନୋରେ। ବେକାର ସେ ମୋର ଯାଇ ଯାଇତେ ରହିଲା। ଡାବୁ ତ ତୁସ ବେ। ପକା, ପକା। ପକା ରେ ମଦୁଆ, ପକା। ୟା, ତୁଇ ୟାର ମଦୁଆକେ ଦେଲୁସ୍ ନି, ମଦୁଆ ଏବେ ଡାଲତେ ରହିଲା, ତାକେ ସେ ଦେଲୁସ୍ ନି ବଟବାକେ। ମୁଇଁ ସେ ବାଣ୍ଟବି କାଇ? ତୁମେ ମନ ରେ ମଦୁଆ, ଟିକେ ଡାଲଲେ ତୋକେ ଲାଗାଇବି ଯେ। ପକା, ପକା। ଗିଲାସ ମନ ଧରା। ଧରା। ମୁଇଁ ସେ ବାଣ୍ଟବି। ଅନ୍ଧାରକେ ମିଶା ଦିଆ। ଏଟା। ୟା, ଭାଇ, ମଦୁଆ, ବେଗି। ୟା, ମୋକେ ଦେଶେ ରାଇବେ କି ରେ? ତୋକେ ତୁଇ ଏଟା ଛେଲି ମୁତ ପାରା କଇଲୁ ତ ଖେ ଦେବା। ଏ ଆଇଲେ ମୁଇଁ ନ ରେ, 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 ତାବୁ ଦେଶ ଅଛି। ମାରାନ ବଢ଼ିଆଟା ରେ। ହେଲେ ମତେ ବୋଟଲ ତାର ଆଇଲାସ। ଆମେ ବଡ଼ ଲୋକ, ଆମେ ସେ ନା ଆଣଲୁ। ହଁ, ଏଇ ନାଇଁ। ହଁ। ଚେସ୍ କରୁଥିଲେ। ଚାକନା ମଜା ରଖା ରେ। ଚେସ୍ କର ରେ। ଚେସ୍ କରବାର କି? ଚେସ୍ କରୁ। କେସ୍ କରସୁ? କେସ୍ ରେ ହୋ, ଚେସ୍। ଆୟା, ଏନ୍ତାର କଥା କି କରୁଲେ ତେବେ? ଚେସ୍। ଏ ମୋକେ ମାରନ ଲୁଚ। ରେ ଅନ୍ଧାର ରେ, ଗଲା, ଉଠା ରେ, ଉଠା ରେ। ଅନ୍ଧାର ମରତା ରେ, ଉଠା ରେ, ଉଠା ରେ, ଡୁଟଲା ଅଛି, ଉଠା। ଅନ୍ଧାର ରେ, ତୋର ଲଗେ ଫାକାଇ ବୋଲି ନାକ ଲଗେ ଫାକାଇ କରି ମରତେ ରହିଲା। ଏଟା ନ ହେଲା, ଆର ତୋର ଚେସ କରୁ। ପାକା ରେ ବାବା, ନେ। ଆବେ ମୋର ଗିଲାସ ଆଧା ମିଶା ନାଇ ସାରି ଗଲା ବେ। ନେ, ନେ। ତୁଇ ଆର ବୋତଲ ତେ ସାଙ୍ଗା ନାଇ ନି। ଲାଗାଇବୁ ନଲେ। କେନ୍ତାର ଦେଖା ଗଲା କେ ମିଶା ମା। ଏଟା ନ ହେଲା। ନେ ରେ ଅନ୍ଧାରୁ। ବଲ କର ଚେସ କରା, ହାଁ? ଏବେ ବଲେ ବଲ କର ଚେସ କରା। ଚେସ କର, ହେଁ? ଚେସ! ଚାଖନା ମକେ ମିଶା ଦିଅ ୟା। ତୋକେ ଆର ବେଟି ଦେଖେ ଦେ ଭାଇ। ବେଟି କାଇଲେ କା ନଲେ ନାଇ ସରଲା। ମାରନ ଲାଗିଗଲା ହୋ। ମାରନ ମକେ ସାରତା ସାରତା ଦିସଲାନି। ପିଣ୍ଟୁ ମାମା, ତୁଇ ମିଶା କେତେଟା ହେଲୁ ଅଛୁ? ସାରତା ଦେଖା ଗଲୁସ ନି। ଆରେ, ଏ ରାଜା, ମୋଟା ମନ, ଆନ୍ଦ୍ରୁ ମନ। ଆରେ, ଆରେ, ପିସା କି ରେ? ନାଇ ହୋ, ପିଣ୍ଟୁ ଆଜି ପାଇ କିସ ବୋଲେ? ପିବୁ ବୋଲେ କୁହା। ମୋର ଲଗେ ଡାବୁ ଆଚେ ଟରା ନା ରେ। ମୁତିର ପିଲା କାକେ? ଆଦିର ପାଇ ଏତକି ଦେ ପିଣ୍ଟୁ ମାମା। ଆଦିର ପାଇ ଏତକି ଦେ। ବେଶୀ ହେଲା। ଦାଢ଼ି କାଟବାର ଆଚେ, ବେଶୀ ବଢ଼ି ଗଲା। ତମର ଗନ୍ଧ କମା ଫୁଟା କହିବା ରେ। ହୋଟେଲ ଥି ମିଶା ପେଣ୍ଟ ନ ପିନ୍ଧି କରି, କାଇ ସେ ଲୁଙ୍ଗି ପିନ୍ଧି କରି ଆଇଲୁ ଅଛୁ। ତୁଇ କାଟା ଜାନଛୁ, ଲୁଙ୍ଗି ସଙ୍ଗେ ପାଞ୍ଚଟା ଟୋକି ମନକେ ପଟାଇ ରହିଲି। ଏ, ସତ କହିଲୁ ସୁକିଲି ମୁଦା। ସତ ସେ, ଥରେ ଗୋଟେ ଟୋକି ମିଶା ପଟେ ନାଇ, ତୋକେ କେନେ ପଟସେ? ତୁଇ କାଟା ଜିନ୍ ପେଣ୍ଟ ପିନ୍ଧି କରି କେତନା ଟୋକି ମନକେ ପଟାଇ କହ ତ? ମକେ ତେ ପରେଲୁସ ନେ? ତୋକେ ଏକା। ତୁଇ ମୋର ମଦ ପିକି ଉପର ହୋ ନାଇ। ତୋର ମଦ କି, ତୋର ମଦ କି? ପିଣ୍ଟୁ ମାମା, ହେଇଗଲା ବେ, ଆରେ, ନାଇ, ନାଇ, ନିଛୁ ବେ। ଆରେ ପିସା କି ହୋ? ନାଇ ହୋ, ପିଣ୍ଟୁ ଆଜି ପାଇ ଏତକି ସେ ହୋ ବେ। ପିଇବ ବୋଲେ କୁହା, ଅର୍ଡର କର ଆରେ। ଆମେ ମିଶା ସବୁ ଲୋକ ମାତି ଗଲୁ କି ନାଇ? ଆଗେ ମିଶା ଚାରଟା ଯାକ ଦିସଲାନି ହୋ। ଆତେ, ଇତି ମିଶା ନା? ତୁମେ ତ ଜାନଲା ସାସ୍, ଅନ୍ଧାରକେ କେ ନ ଜାନସା? ମୁଇ ଆରି ମାଟିଆ, ଆରି ସୁକରୁ, ଅନ୍ଧାରକେ ଚାଡ଼ି ଆଇବ। ତୋର ସୁନା ଚେନ୍ ଦେ ରୋ ପିଣ୍ଟୁ ମାମା। ପିଣ୍ଟୁ ମାମା। ମକେ କାକେ ଜିକଲୁ? ଏଟା ନାଇ, ଏଟା ମୋରଟା। ନାଇ, ମୋରଟା। ମୁଇ ନ ଦେ, ଦେଖ ଚାଲ। ମୁଇ ବାଟେ ବାଟେ ଉନି ମସ୍ତ ଲାଗାଇ କରି ଯିବି। ହଁ, ଦେଖ। କାଇଟା କହିଲୁ ରେ? ତୋର ସୁନା ଚେନ୍ ଦେ ରୋ ପିଣ୍ଟୁ ମାମା। ଆମର ପାଖେ ଡାବୁ ନାଇ ତ ସରିଗଲା। ହଁ, ତୁମକେ ଏତେ ମୋର ସୁନା ଚେନ୍ ଦେବି ବେ। ଦେ ରୋ ମାମା, କାଲି ଆଇବୁ। ଆଇସା ତ? ଆଇବୁ ମାମା। ନାଇ ମାମା। ଲବ ଲାବା ଲଗେ ବନ୍ଦର କର ଆଇବୁ ମାମା। ସତେ? ସତେ ସେ ମାମା। ସତେ ଦେବି ରେ। ଦେ ତେବେ। ବନ୍ଦର କେବେ ଆଇସା? କାଲିକା ଆଇବୁ। ହଇ ତେବେ ନିଆ। ଦେଇଦେସ, ଦେଇଦେସ। ତୋ ଉପରେ ଭରସା କଲି ନା। ଭରସା କର, ଆମେ ଆଇବୁ କାଲିକେ, ଦେ। ହଁ, ଦେଇଦେସ, ଦେଇଦେସ। ଆଶା ନାଇ କି? ତୁଇ ଆଶା ଆଇବୁ। ଓକେ। ଏଟା 13 କୋଟି ଦେଲାଟା। ଦେ। ଏତେ ନେ। ଆଇସା କାଲିକେ ସେ ଜାଗି ରହିବୁ। ବେଗି ଅନ୍ଧାରକେ, ଅନ୍ଧାରକୁ ବେଲ ବଲ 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 କରି ନିଆ, ଯା। ଓଏ, ଓଏ, ଅନ୍ଧାରକେ ଧରା ରେ, ଯୋ। ଧରା ରେ, ବଲ କରି। ଆରେ, ବଲ କରି ଯା ରେ, ହଁ? ବସୁତି ଯା, ଯା, ବସୁତି, ଯା। ଓଏ ଓ ଗାଲୁ ରେ। ୟା। କେ ଆରେ ଗୁଙ୍ଗୁଳ ମାରଲାନି? ହାଁ? ଆଗାମୀ ମଦୁଆ। ଓରେ! କିଏ ଭାଇ? ଓ, ତୁମର ନାନା କେ, ଓ। ଏଟା କୁନ୍ତି, ଏଟା କୁନ୍ତି ଜିକି ଆନଲାସ? ତୁଇ ଆରେ? ବଡ଼ ବଡ଼ ଗୋରମନ ଦେଖା କାଲାଇନି। ତୁଇ ଆରେ, ତୁଇ ଆରେ, ମଦ ପିକରି ଏନ୍ତା ରହ ନାଇଁ, ଏନ୍ତା ରହ ନାଇଁ, ତୁଇ ମଦ ପିକରି। ଚଲୋ ଗଟେ ତଲେ ମୁଇଁ ଶୋଇ ରହିଲି, କେନେ ଉଠା ଆନଲାସ? ଦିଲ୍ଲୀ ଆଇଲୁ ଅଛୁ ରେ କାପା? ଦିଲ୍ଲୀ କି? ଗୁସରା ନଲେ। ଓ, ମୁଇଁ ଗୁଡିଆମଗୁଡା ବୋଲି ଭାବତି ରହିଲି। ସେ ଗୁଡିଆମଗୁଡା ଆକା। ଦିଲ୍ଲୀ ଆଇଲୁ ଅଛୁ, ଦିଲ୍ଲୀ। ଆରେ, ଏନ୍ତା କଥା କି? ନାୟ, ଯୋବେ ମାତି ଗଲ, 5ଟା ଲାକା ଦେ ସାମନେ, 5ଟା ଲାକା। ହେଲେ ଗୋଟେ କଥା କହିବି। ଆରେ ପିସା କି? ତୁଇ ଚେଚଲି ମୁତ ପରାଟା ପିଆଇ କରି ଏମିତି 5ଟା ଆକି କରଲୁସ। ସେଟା ଆକା ତୋର ବୋଲ। ଆଜିକାଲି ଦୁନିଆ ଲୋକେ ସେଟା ଆକା ଚାଲାନି, ଚେଲି ମୁତ, ଚେଲି ମୁତ। ସେମିତି ନିଲେ ନିଲାଟା କି ରଙ୍ଗା ରଙ୍ଗାଟା କି ମକେ ଜାନା ନାଇଁ। ସେଟା ଆକା ଚାଲସି ଆଜିକାଲି ଦୁନିଆ ଲୋକେ। ନାଇଁ। ପିସୁ ବୋଲେ କୁ, ଏବେ ଅର୍ଡର କରବି। ହେଇଗଲା, ମାତି ଗାଲୁ, ଯୋବେ। ଜୟ ହୋ। ଯୋ ତେବେ। ର, ନିକ କରି ଗୋଟେ ସଟ୍ ମାରବି ତା। ଆକେ, ଏନ୍ତା ଲାଗାଇବି। ମକେ କାଇଟା ତୁଇ ହୋ? ଯିବା ବେଲେ ମିଶେ ପିଇବା ଲାଗେ, ଡୁବବା ବେଲେ ପିଇବା ଲାଗେ। କାଇ ଧନ୍ଦା ଏଟା ଚଲାଇ? ଏଟା ଆମର ଜୀବନ ହୋ, ତୁମେ କାଇଟା? ଉଠା, ଉଠା। ଯୋବେ। ଆଗେ ଧର କାଇ? ଉଠା। ମକେ ଛାଡ଼ା, ମୁଇଁ ନିକ। କେନେ ରେ ତୁଇ? ଆମେ ଧରବୁ ବୋଲ କହିଲୁ କାଇ ତୋକେ? ଉଠ। ଲୁଙ୍ଗି ମାରାନ ଏଟା ଆମେ। ଏ ଲୁଙ୍ଗିକେ ମିଶା ଚିରି କରି ପିଙ୍ଗେ ଦେସ ସିନେ। କାଇ ଲାବଡ଼ା ଲୁଙ୍ଗି ପିନ୍ଧଲା ଅଛେ ଦା। ଯୋ। ର। ତମର ଆନି ଦାଦି ମନ ପିନ୍ଧି ରହିଲା ଏନ୍ତାଟା। ମକେ କଇସା ଲୁଙ୍ଗିକେ? ନିକ କରି ବାନ୍ଧି ହୋ ରେ। ବାନ୍ଧି ହେବି ବୋଲେ ଏଟା ହେ ନାଇଁ। ଏତି ଗୋଟେ ରିସା ମାଟକେ। ଯୋ, ଯୋ, ଆସା। ଯୋ। ଆରେ, ଆପାୟୋ। ଯାଇ ଯାଇ ଘର ମିଶା ମଦ ପିଇଲାନି। କେନ୍ତା ଠାରେ ତୁଇ? ଚୁପ୍। ଚଣାକ ରହ। ଗୁଡ଼େ ପକାଇ ପକାଇ ଦେ। ନହେଲେ ଗାଡ଼ି ନ ଚଲେ ଦେ। ସେଟା କାଇକି ସେଦିନ ଫୁଟାଇ ରହିଲୁ ଯେ, ଫୁଟାଇ ରହିଲୁ। ବମ୍ ପାରା ଫୁଟାଇ ରହିଲୁ। ସେଟା ସେ ଆନତେ ବେ ଆରି ପକାଇବି। ମୋର লগର ଡାବ ଉଡ଼ାଇଲୁ। କେଡ଼େ ବେଲେ ଉଡ଼ାଇଲୁ? ଏତି ପକାଇ ରହିଲୁ। ଓ, ଏତି ପକାଇ ରହିଲୁ। ହଁ। ନାଇଁ ବୋଲି କହି ନାଇଁ। ଏଟା ଆମେ ସେ ସତ କଥା। ପେଟ, 1000 ଟଙ୍କା ଦେ। ୟା, 1000 ଟଙ୍କା ଦେବି ରେ। କାରେ କରୁଛ 1000 ଟଙ୍କା? 1000 ଟଙ୍କା ଯାচ্ছে। ସବୁ ସରିଗଲା। ଦେଖ ନା, ମୁଇଁ ଫୁଟାଇବି କି ନା? ରଖି ନା, ଦେବି ବେ ତୋକେ। ନ ଦେ। ସେଦିନ ପରା ଦୁଇଟା ଗୋଟେ ଦେ, ମୁଇଁ ଦୁଇଟା କରିଦେବି। ଏବେ କଡ଼କଡ଼ିଆଟା, ଦାଲା ଦାଲାଟା, ସେ ମହାତ୍ମା ଗାନ୍ଧୀର ଚିହ୍ନ ଅଛି, ସେଟା। ଏ ଟାକଲେର ତ? ହଇ, ସେ ଟାକଲେ। ସେଟା ଜାଣିଛି ହେ। ପା ହୋ। ଏବେ ନାଇଁ, 1000 ଟଙ୍କା ସେ ଏବେ ଆର ନାଇଁ। ପାଗା, ନିକ ଜାଗାତି ପାଗା, ସେଦିନ ଆଜ ତକ ନା, ରାଜା ତି ପକାଇସୁ। ଆଇବାର ଆଚେ। କୁନଟା ରାଜା, କୁନଟା ପରଜା, କୁନଟା ଖାଇଟା? ଆଏ, ଆଏ। ରାନୀ ତି ପକାଇଲେ ହାରସୁ ରେ। ରାଜା ତୋର ଡଗରି ଲଗେ ପକାଇଲେ କେ ହାରସି? ପାଗାଏ, ପାଗାଏ। ମୋର ନାଁ ତି ପାଗା। ହଁ, ପାଗା। ମୁଇଁ ବଲେ ତୋର ମାଇଜି ବଲେ ତୋର। ଏତି ପାଗା। ମାଇଜି ନାଇଁ ହୋ। ପାଗା। ମକେ ପାଗା। ଏତି ପାଗା। ଆଇ ପାଗା, ପାଗା। 100ଟା ଦେଖା ଗଲାନି, ତିନଟା କି 100ଟା? କେତେଟା? ତିନଟା ରେ ୟା। ଆଦେ କାଇ ଡୁମା ପାରା ଗୁରାଇଲାନି। ରୋ ଚଲେକ ରୋ। ମାରା ରାଜା ସେ ପକାଇସୁ ହେଲା। ପାଗା, ପାଗା। ରାଜା ବଲେ ସେଟା ଡୁମା ପାରା ଗୁରାଇଲେ କେନେ ତୋକେ ରାଜା ଆଚେ? ପାଗା, ପାଗା। ଆସିବେ। ଆସିବେ। ଆରାମ ଆସିବେ ହୋ। ଆସିବେ। ଆସିବେ। ଏ ଭାଇ। ଲାଗାଇବେ ଜାନୁସ ନା, ଏତି ସେ ମୋର ପିଲାନି। ଅର୍ ପାଗା, ଅର୍ ପାଗା। ୟା। କେନେ ପାକାଇଲୁ ରେ ମଦୁଆ? ଅର୍ ପାଗା, ଅର୍ ପାଗା। କାଇଟା ଅର୍ ପାକାଇ? ପାକାଇଲି, ପାକାଇଲି କାଇକି? କେନେ ପାକାଇଲୁ ରେ? ରାଜା ଲଗେ ସେ ପାକାଇଲି। କେନ୍ତା ରେ ନ ଫୁଟଲା ରେ? ନ ଫୁଟଲା ବଲେ ସେ ଡୁମା କାକାଇକି ସେନ୍ତାର କରିଦେଲେ। ରେ! ତୁଇ ମୋରଟା କାଇକେ ପାକାଇଲୁସ ରେ? ମୋର ମେ କେନେ ପାକାଇଲୁସ? ପରଜା ରାଜା ଲଗେ ପାକାଇ ରଲି। ରାଜା ଲଗେ ପାକାଇଲୁ। ହେଲେ? ଡାବୁ କାଇକେ ଆଇଲା ନା ରେ? ଡାବୁ ତ ନାଇଁ ହୋ, ଯୋ, ଯୋ, ଆସା। ଓଏ ହୋ ମହାରାଜ। ଯୋ, ଯୋ। ରୋ, ରୋ, ଛାଡ଼। ତୋରାରି ଲଗାଇ। ଯାଇ ଯାଇ କରି ନ ପିବାର ହୋ। ଆଇ ଶୁନ, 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 ପିସୁ। ବସି କରି ପିବାର। ତୋକେ ଡୁମା ଦେଖାଇବି ଜାନୁସ ନା। କାଇକେ ଟେନସନ ମାଡ଼େଲୁସ ନେ? ଡାବୁ ସରଲା ହୋ। ଡାବୁ? କେନର ଡାବୁ? ଡାବୁ ସରଲା ମୋର ତ। ଦେଖ, ଲାଗାଇବି 1000 ଟଙ୍କା ଗଲକେ, ଦୁନିଆ ଗଲା ପରା ଲୁସ। ଦେଖ। ମୋର ମଦ ପିଇକି, ମୋର ଟଙ୍କା କାରୁ ପିଇକି ତୁଇ ଟେପର ଲୁସ। ଟେପର ବଲେ ତୋକାର ନାଇଁ ନି। ଟେନସନ ମାର, କୁତରା। 1000 ଟଙ୍କା ଗଲାକେ ବୁଝାର, ବୁଝାର ରାଜା। ଚୁପ ରହ। ଚୁପ ରହ। ରାଜା। ପିଣ୍ଟୁ। କାଇ ହେଲା ହୋ? କାଇ ବା? ପିଣ୍ଟୁ। ଆମର ପାଖେ ତ ଡାବୁ ମିଶା ନାଇଁ, ସାରିଗଲା ବେ। କାଟାର କରୁ। ଏତେ ତୁଇ ପିନ୍ଧି ରହିଲା ସେ ଆଙ୍ଗୁଠି ଲଗେ ପିନ୍ଧି ରହିବା, କାଇସେ ସୁନା ମୁଦି ଦେ ର। ପିଣ୍ଟୁ। ହଁ, ତୋକେ ଦେବି ବେ। ସେ ମାଟିଆ ମନ, ଆନ୍ଦ୍ରୁ, ଆନ୍ଦ୍ରୁ ମନ। ମୋର ସୁନା ଚେନ୍ ନେଲା ଆଉ ଏବକେ ଯାକ ଅସତ ନାଇଁ। 2 ଦିନର ଆଇବୁ ବୋଲଲା ୟାର, ଏବକେ ଯାକ 3 ମାସ ହେଲା ବି ଆଇଲା ନାଇଁ। ତୁମକେ ଆର ଦେବି ବେ। ସେମିତି କରୁ ନା, ଆମେ କରବୁ ନା ହୋ। ଯା, ତୁମକେ ଆର କେ ବିଶ୍ୱାସ କରସି? ଦେଇ ର ମାରାନ। ମୁଇଁ ନ ଦେଇ। ନାଇଁ ହୋ ମା। ତୋର ସୁନା ମୁଦି ଦେଲେ, ତୋର ଗାଁ ଯାଇକରି, ଲବାବା ଲଗେ ବାନ୍ଧା ପକା କରି ଡାବୁ ହେଲେ ଆନବୁ ହୋ। ଆଇସା ତ। ଆଇବୁ ହୋ। ଦେଖା। ସେ ମନର ପରା ନାଇଁ ଆମେ ମାନେ। ମାରାନ ହୋ, ଦେଇ ର। ମୋର ରକ୍ତ ଗରମ ହେଲାନି, ମୁଇଁ ଟେନସନରେ ଅଛି। ସେନ୍ତା ନାଇଁ ହୋ, ଦେଇ ର। ଏରେ ମଦୁଆ, ମୁଇଁ ମୁଦି ଦେବି ଯେ, ବାନ୍ଧା ରଖି କର ମଦ ନ ପିସା, ହେଲା? ପିବୁ ନାଇଁ କାଇ? ଆରେ, ଚେନି ମୁତ ପରାଟା ପିବୁ। ହଏ ତେବେ, ନିଆ। ଦେହ। ଦେଖା, ତୁମର ଉପରେ ଭରସା କଲିନି। ଆଇବ ହୋ। ଏଦେ, କୁନ ବାଟେ? ଆଦେ ଏନେ ବାଟେ ଆଇସା, ହେଲା? ଚାତ ବାଟେ ଦେଖ ତ ରହ, ଚାତ ବାଟେ। ଓ, ଏତି, ଏତି, ଏତି ଦେଖତେ ରହିବି। କେନେ ଚାତ ବାଟେ, ଏ ବାଟେ ସେ ଦେଖତେ ରୋ। ବଢ଼ିଆ ସୁନା ମୁଦି ସେ ମନ ଚେନ୍ ନେଲା। ଆଗେ ଦେବାକୁ ପଡସି ବେ। ଚେଲି, ଏତି ସେ ଥାକବି, ଏତି ସେ ଆସ। ଚିକନ ଅଛି କି ନାଇଁ ଦେଖ। ଅଛି, ଅଛି। ସୁନାଟା ହୋ, ସୁନା। ମାର। ପିଣ୍ଟୁ, ଗଡି ମିଶା ଦେଇ ରୋ କାଇ? କାଇଟା? ଗଡି। ସେ ମୁଦି ଦେଲି, ସେଟା ନିକ ହୁଏ ନାଇଁ କି? ଦେଇ ରୋ ହୋ। ଦେ ହୋ। ହୋଇ ତେବେ ନିଅ। ଦେ। ଦେଖା, ତୁମକେ ବୋଲି ସାରଦା ସାରଦା ଦେଲିନି। ହଁ, ଦେ ହୋ। ସେମାନେ ତ ଗାଲାଇ ଗାଲାଇ। ତୁମେ ଆରେ ମତେ ଛାଡି ନ ଯାର ଭାଇ, ମୁଇଁ ନ ରହିପାରେ। ସାଙ୍ଗ ମନ ହୋ। ମାର ନାମେ ସେ। ଦେ। ଖେତ ଲୁଗି। ଏରେ, ରୋ, ତୁଇ ନେବା କାସା ହୋ ନାଇଁ ତା, ମୁଇଁ ଦେବି ବେ, ରୋ। ଦେ। ଏରେ, ଏତି ନୁ ଆଇସା, ହଁ? ଏତି ନୁ ଆଇସା, ଏତି ସେ ଯାକବି। ଦେଖ ତ ରୋ, ଏନେ ପଟେ ସେ। ଏ ପଟେ ଯାକବି, ଏତି ସେ। ହଁ, ବାଟ ଲଗେ ଦେଖ ତ ରୋ। ହଁ। ଜୋର ମଦ ବାଜୁ ବେ। ହଁ, ଜୋର। ହଁ, ହଁ, ଅଛି ବୋଲେ। ରୋ, ରୋ, ରୋ। ତୁଇ କାଟା? ତୋକେ ଏଟା ସକା ଆଚେ ହୋ? ମୋକେ ନାଇଁ। ପିଣ୍ଟୁକେ ମାଙ୍ଗୁ କି ନାଇଁ? କାଟା କରୁସେ ହେଲେ ଯା। ଆଇବା ବେଲେ କାଟି ଚଗି ଚଗି ଶୀତେ ଯିବାରେ ସି ମାରାନ। ହଁ, ଯା, ଯା। ପିଣ୍ଟୁ ମାମା। କାଇ ହେଲା ରେ ମଦୁଆ? ତୋର ଏଟା ଦେ। ଏଟା? ଓଇ। ହଁ, ତମକେ ଦେବି ବେ। ଦେ କାଇ? ହଁ। ବୁଲାଇ ଗାଟି ଚଗି ଚଗି କରି ଶୀତେ ଯିବାରେ ସି କାଇ ଦେ। ଓ, କାକର ପଡଲାନି ନାଇଁ? ହଁ, କାକର ଦେଖୁସ୍ ନାଇଁ? ହେଲେ ଦେଲିନି, ବେଗି ଆସା। ବେଗି ଆ ରେ ମଦୁଆ। ଯୁ ସେନା। ର, ର, ଚଲ। ବେଗି ଆ। ଯା, ଏତି ସେ ଯାକବି। ଏଟା ଏତି ସେ ମିଶା କେନ୍ତା ପିନ୍ଧବାଇ? ଏତି ସେ ଯାକବି, ହଁ। ଏନ୍ତା ରେଲା ତ ଦେଖ ହିରୋ ପାରା ଦିସଲିନି କି ନାଇଁ? ହଁ, ଯା। ହଁ, ଯା। ମସ୍ତ ମିଲାଇଲ ଆଜି ବୋଲେ ହୋ, ମାରା। ଏଟାକେ ନାଇଁ, ବିକି ଦେବ ତଲେ ମାରା ଲୋ ବାପା ଲୋକେ। କେତେ ଯାଏସି ହୋ? 20,000 କେ ଯାଏସି। 20,000 କେ? ଓଇ ହୋ। ମାରାନ। ଓଇ। ଏଲେ ଦିନକେ ଗୁଡାମ ଗୁଡା ଉତରି ଯିବାରେ ସାକା ସାକାଲେ। ଓଇ ହୋ, ଝୁସେ ନା। ଏଟା ଅଛି ଏଠି ଦିନକେ ପୋଷାଇବି, ଯୋ କି ନା? ଯୋ, ଯୋ। ଓଇ, ଯୋ। ଏବେ ଆରେ କେ ଆସି, ଯୋ। କେ ଆସି, ଯୋ। ତେନେ ମରୁ। ତେନେ ମର, ତେନେ ପିଣ୍ଟୁ ମାମା କି ପିଣ୍ଟୁ ଡୁମା କି। ଏ ମାନେ ରେ, ଏକେ ଯାକ ଆସତ ନାଇଁ। ଏବେ ଯାଇବୁ ବୋଲଲାଇ। ତୋର ଗାଁ ଯାଇକରି ବୋଲି। ଏକେ ଯାକ ଆସତ ନାଇଁ। କାଇ ଦାନ୍ଦା ଏଟା? ଭୁକେ ମୋର ପେଟ ଜାଲି ଗଲାନି ରେ। ସବାଲ ନ ପାରିବେ। ଆପାୟା। ଆପାୟା। ଆଲେ ତେନେ ବାଡେ ହେଲେ ଯିବି, କାଇ କାମ ହେଲେ କରବି। ସେମାନକେ କାଇଟା ନ କଲି ଯେ। ମଦ ବୋଲେ ମଦ ପିଆଇଲି। ମାଉସ ବୋଲେ ମାଉସ ଖୁଆଇଲି। ଏଟା କାଇ ଯଦି କଲାଇ ଯେ। ମୋକେ ଛାଡ଼ି କରି ବାହାରି ଗଲାଇ। ମୁଇଁ ଏତି କଷ୍ଟ ପାଇଲିନି। ଆବାୟା। କାଇ ମା ଡେଟା। ବେଶୀ ଦୁଃଖ ବୁଝ। ଆଲ ଯିବି। ତେନେ ବାଡେ ହେଲେ କାଇ କାମ ହେଲେ ଯିବି। ଖୋଜିବି। ନାନା ମନ, ଏ ଗାଁର ଲୋକମନ, ଏଠି କାଇ କାମ ମିଲସି କେ? କେ ଆଚାସ ରେ, ପଛେ ବାଟେ ଯା। ନାନା ମନ, ବଇନା ମନ, ମୁଖିଆ ମନ, ଏଠି କାଇ କାମ ମିଲସି କେ? କାଇ ଜାତି ଏଟା? ଏତି ମିଶା ନାଇଁ କହିଲାଇନି। ଯିବି। କେବକେ ତେବେ ଆଇସି ମୋର ବେଟା? କାଇ କବର ନାଇଁ, କାଇ ଫୋନ ମିଶା ନାଇଁ, କାଇ ଚିଠି ମିଶା ନାଇଁ। ସବୁଦିନ ହେତାଇ ତ ରହିବା। ଦିନ ସାରା ସପନ ତେ ରଇବାର। କେବକେ ଆଇସି ମୋର ବେଟା? ସବୁଦିନେ ଜାଗି କରି ରଇଲିନି। ବାବା। କାଇ ବେଟା, କହ। କେତେ ଦିନ ଆରି ନ କାଇ ନ ପେଇ ଏମିତି ରଇଛୁ, ହେତାଇ ହେତାଇ କରି? କାଇଟା ବୋଲି କହିବି ବେଟା। ତୁମର ସାନ ଭାଇ ଆଦେ, ଏ ପାଟେ ଗଲା ଆଚେ। ସବୁଦିନ ହେତାଇଲିନି, ରାତି ବେଲେ ମିଶା ସପନ ମିଶା ଦେଖିଲିନି, ମୋର ବେଟା ଆଇଲାନି ବୋଲି। କେତେ ଦିନ ଆରି ଏମିତି ଜାଗିବି, କେବକେ ଆଇସି ତେବେ ମୋର ବେଟା? ସେ ପାଟେ ସେ ଗଲା ଆଚେ, ସେ ପାଟେ ସେ ଆଇସି ବୋଲି ମୋର ମନ ସବକେ ଦିନ କଲାନି, ତେବର ପାଇଁ ମୁଇଁ ଏତି ଜାଗଲି ଆଚି ମୋର ବେଟାକେ। ତୁମର ସାନ ଭାଇ ପିଣ୍ଟୁକେ। ସେଥିପାଇଁ ତ କହିଲି ଆବା, ତୁଇ ଆରି ମା ତାକେ ବଲ କରି ବଜା ବୋଲି। ପଛେ ହେତା ଏସା, ପଛେ ହଇରାଣ ଏସା ବୋଲି କହିଲେ କି ନାଇଁ? ଏବେ ଦୁଃଖ ପଡଲା ଆଚେ ଘରେ। ସେ ଆରି ନ ଆସେ ବେ। ସେ ତ ମୋଟ ଧରି ଗଲା ଆଚେ, କେନେ ଆଇସି ବେ? ନାଇଁ ବେଟା, ସେ ଏ ବାଟେ ସେ ଗଲା ଆଚେ ମୋର ବେଟା। ସେ ଏ ବାଟେ ସେ ଆଇସି, ଏ ବାଟେ ସେ ଆଇସି। ମୁଇଁ ଜାଗଲେ ଆଚି, ଏ ବାଟେ ସେ ଦେଇକରି ଆଇସି। ହଏ ବାବା, ଘରେ ଯୋ ବେ, କେତେ କାର ହେତା ହେତା ଏତି ବସି ରହିଛୁ। ସଞ୍ଜ ହେଲାନି। ଯୋ। ନାଇଁ ବେଟା, ମୁଇଁ ତ ସବୁଦିନ ଦିନ ସାରା ଘରେ ବସି କରି ଚିନ୍ତା କରି କରି ବସଲିନି। ଘରେ ବସଲେ ମିଶା କାଇଟା ନ ହେ ବୋଲି ବାଟେ ଆସିକରି ଜଗଲିନି ବେଟା। ତେବର ପାଇଁ ମୋର ମନ ମିଶା କହିଲା, କେତେ କାରେ ଘରେ ବସି ରହିଛୁ। ଆଦେ, ଯୋନ୍ ରାସ୍ତା ବାଟେ ଗଲା ଆଚେ, ସେ ରାସ୍ତା ଲୋକ ସେ ତୁଇ ଜାଗି ର। ଆରେ ତୋର ବେଟା ସେ ବାଟେ ସେ ଆଇସି ବୋଲି ମୋର ମନ କହିଲା। ତେବର ପାଇଁ ମୁଇଁ ଆସି କରି ରାସ୍ତା ଲୋକ ଆସି କରି ମୁଇଁ ଜାଗଲି ଆଚି। ଆରେ ମୋର ବେଟା ଏ ବାଟେ ସେ ଗଲା ଆଚେ, ଏ ବାଟେ ସେ ଆଇସି। ଆଇଲେ ତ ଭଲ ଅଛି ବାବା, ମାତ୍ର ନ ଆଇଲେ କେତେ କେମିତି ନ ଖାଇ ନ ପିଇ ରହିଛୁ, ତାର ପାଇଁ ବୋଲି ଶୁଖି ଗଲିସନି। କାଏ କରିବି ବେଟା? ଏଡ଼େ ମାର ପ୍ରେମ ମିଶା କରତେ ରହିଲି, ସାନ ବେଲେ ମିଶା ବୁଝାଇତେ ରହିଲି। ହେଲେ କାତା ନ ଧରଲେ ମୁଇଁ କାହେଟା କରିବି ବେଟା କହ? ତୁମେ ତ ଠିକ କଥା କହିଲାସ। ଆରେ ବୁଝା ବୁଝା ମିଶା କହିଲାସ, ବୁଝାଇଲି। ଆରେ ନ ବୁଝିଲାର ମୁଇଁ କାହେଟା କରିବି ବେଟା କହ? ହଏ ବାବା, ଯୋ, ଘରେ ଯୋ ବେ। ସଞ୍ଜ ହେଲାନି, ଯୋ। ହଏ ବେଟା। ଯୋ, ଯୋ, ଯୋ। ବେଶୀ ଚିନ୍ତା କଲେ ଭଲ ନାଇଁ। ଆଇସି ବେଟା। ମୋର ବେଟା ଏ ପାଟେ ଗଲା ଆଚେ, ଏ ପାଟେ ସେ ଆଇସି। ମୋର ମନ କହିଲାନି ଆଇସି, ଏ ବାଟେ ସେ, ଏ ବାଟେ ଗଲା ଆଚେ, ଏ ବାଟେ ସେ ଆଇସି ବେଟା। ସେ ପୁଣା। ଆପା, ଆପା। କାଇ ବାତ? ଆପା, ଆପା। ଭୋକେ ମୋର ଦୁନିଆ ଯାକ, ଦୁନିଆ ଯାକ କାମ କରୁଲି। କୋଉଠି ମିଶା କାଇ କାମ ମିଶା ମିଳିଲା ନାହିଁ। ଏକା ହେଇଯାତି। ଆବାୟ, ନ ରହିପାରିବେ ମୁଇଁ। ଆଉ ତେନେ ବାଟେ ହେଲେ ଯିବି। ତେନେ ବାଟେ ଯିବି। ଯାଇ ଦେଖେ ତେନେ ହେଲେ କାଇ କାମ ମିଲୁସି କାଇ। ଯିବି ତେନେ। ଆବାୟ। ଆବାୟ। ପିଲାମନ କେନେ ଗଲାଇ? ଗରମେ କବାଟ ମେଲା କରି। ସୋମବାର ଡମ୍ବୁ କେନେ ଗଲା ସୋ? ଏରେ ସୋମବାର ଡମ୍ବୁ କେନେ ଗଲା ସୋ? ଗୁଲାଇ 10ଟା ହେଲା, ଗୁସରି ମନକୁ ଚାଡ଼ତ ନାଇଁ। କେନେ ଗଲା? ଏଡ଼େ ବଡ଼ ଚାଡ଼ତ ନାଇଁ, ଗୁଲାଇ 10ଟା ହେଲା ବେ। ଏରେ ଡମ୍ବୁ, ଏରେ ସୋମବୁ, ବେଗି ଆସ ରେ, କେନେ ଗଲା ସେ? ଆଇଲୁନି ସାହୁକାର, ଆଇଲୁନି। କାଇ ହେଲା ସାହୁକାର, କାଇ ହେଲା? କାଇ ହେଲା ସାହୁକାର? କେନେ ଯାଇ ରଇଲାସ, ଗୁଲାଇ 10ଟା ହେଲା, ଗୁସରି ମନ ଚାଡ଼ାସ ନାଇଁ କେ? ନାଇଁ ସାହୁକାର। ଚାଡ଼େ କରି ନିଆ, ବେଡ଼ା ବେଟା ଲୋକ, ମୋର କାମ ଆଚେ, ଯାଏ ଏବେ, ହାଁ? ହଇ ସାହୁକାର, ହଇ, ହଇ। ବେଗି ନିଆ। ବେଗି ନିଆ। ଅଣ୍ଟା ବତା ହେଇଗଲାନ, ଅଲକ ବସବି ତା। କାଇ ଜାତି ଏଟା? ବାବା, ବାବା, କାଇ ଜାତି ଏଟା? ଆନାୟ, ଆପାୟ, ଆନାୟ। ଭୁକେ ମୋର ଚାଲିଗଲାନ ପେଟ, ଆନାୟ, ଆପାୟ। ଆପାୟ। ଆଗେ ତେନେ ହେଲେ ଯିବି, କାଇ କାମ ହେଲେ ମିଲସି କାଇକେ। ଆଦେ ସାହୁକାର କାଇକେ ବସଲା ଆଚେ। ସାହୁକାରକେ ଯାଇକେ କାଇ କାମ ହେଲେ ମାଗବି। ସେ ମୋର କରମ ଦେଖଲେ ଦେସି, ନହେଲେ ତ ନାଇଁ। ଯିବି, କାଇ ସେ ଲେଟ୍ରିନ୍ ସଫା କରବାଟା ହଉ, କାଇ ସେ ଗୁ ଭେଟି ପିଙ୍ଗବାଟା ହଉ। ଜୁନ କାମ ମିଶା ହଉ। ପେଟକେ ତ କରବାକେ ପଡ଼ସି ଏକା। ଯିବି। ଜୁହାର ସାହୁକାର। ଜୁହାର, ଜୁହାର। ଏ ବୟାର କେନେ ସକାଲ ସକାଲ ବାରାଇଲା ଆଚେ? ଏଟା ଫ୍ୟାକ୍ଟ୍ରି ନାଇଁ, କାଟ ନାଇଁ, କାମ ନାଇଁ, ଯା, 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 କାମ ନାଇଁ, ଯା, ଯା। ଏତେ ସକାଲ ସକାଲ ଆଇକରି ବିଜାର କରିଦେଲେ, କୁହନ୍ତି ବାୟାରି। ସାହୁକାର, କାଇ କାମ ରହିଲେ ଦେ ସାହୁକାର, ତୋର ଗୋଡ଼େ ପଡ଼ଲିନ, ତୋର ହାତେ ଗୋଡ଼େ ପଡ଼ଲିନ, ଦେ ସାହୁକାର। କାମ ନାଇଁ ବୋଲେ, ଯା, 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 ଲଗା ଦେ। ଓଏ। ଆରେ ସୋମବାକେ ବାହାର କରି ଦିଆସ ତ, କୁନ୍ତିରେ ବାୟା ସକାଲ ସକାଲ ବିଜାର କରିଦେଲା। ସାହୁକାର, କାଇ କାମ ରହିଲେ ଦେ ସାହୁକାର। ପେଟ ଲଗା ଦେ। ବିଜାର କରିଦେଲୁ ସକାଳ ସକାଳ ଆସିକରି। କାମ ଦେ ବୋଲେ। ଏରେ, ଶମ୍ଭୁ, ଆନା ତ। ଆନଲୁ ସାହୁକାର, ଆନଲୁ ରେ। ଆନା, ଆନା, ଦେଖି। ତୁଇ କାଇ କାମ କରୁ ପରସା? କହିଲିନି କାଇକି ସାହୁକାର? କାଇ କାମ ହେଲେ କରବି ସାହୁକାର, ପେଟ କେ ନାଟ ସାହୁକାର। ମାତ୍ର ଗୋଟେ କାମ ସାଚେ, କରବୁ କି? କରବି ବୋଲେ କରବି, ନହେଲେ ନାଇଁ। କରବି ବୋଲେ କହିଲିନି କାଇକି ସାହୁକାର, ଗତି କରବି ବୋଲେ କହିଲିନି କାଇକି? ସେଟା ଘୁଷୁରି ଚରାଇବାଟା, ଘୁଷୁରି ମନକେ ଖାଇବା ଦେବାର ଅଛି, କୁଦ ଦେବାର ଅଛି, ପାନି ମିଶାଇ କରି ଦେବାର ଅଛି, ସେଟା କରି ପାରୁସ କି? କରବି ସାହୁକାର। ଆରେ, ଗୋଟେ କଥା ଶୁନ। ଗୋଟେ ଅଲସେ ଖାଇବାଟା, ଜନ୍ମ ଦୁରି ମତର ନାଇଁ, କରବି ବୋଲେ କର, ନହେଲେ ନାଇଁ। ଏ ସବୁ ନହେଲେ ବାହାର କରିଦିଆସ ତ। କରବି ସାହୁକାର, କରବି। ଆଗେ କାମ ଦେଖାଇ ଦିଆସ। ଆରେ ମୁଇଁ ସେ ବେଡ଼ା ବାର ଯାଏ ବି, ବାରା ବାନ୍ଧଲା କି ନାଇଁ, ହଁ? ହଇ ସାହୁକାର, ହଇ ହେଲେ। କାମ କର, କର, କର। ରେ, ଦେଖେ। ଲେ, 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 କାମ କର, ଲେ। ଆପ୍ପା। ଛି, ଛି। ଘୁଷୁରି ଗୁ ମିଶା। ପାରି ନା ହୁଏ। ୟା କାମ କରବାକେ ମିଶା ଜାନେ ନାଇଁ କାଇ କି କାମ କଲା ରେ? ଘୁଷୁରି ଗୁ ମିଶା ବେଶୀ ଗନ୍ଧ। ଆବାୟା। ଛି, ଛି। ଆବାୟା। ତୁମେ ଆରେ ଆସା ନାଇଁ ଦେଖା। ଗୋଟେ ଦିନ ତୁମକେ ମିଶା ଆଇସି। ଆଇସି ଗୋଟେ ଦିନ। ମୁଇଁ ଯେନ୍ତା ହେଲେ, ଯେନ୍ତା ଗୋଟେ ଦିନ ଆଇସି ତୁମକେ ମିଶା। ତୁମେ ଆର ତମର ଦଳ ଦଳ ଦାନ୍ତ ମନ ଦେଖାଲା ଯେ। ତୁମକେ ମିଶା ଆଇସି, ଗୋଟେ ଦିନ ପାଲି ପଡ଼ସି। ସେତେବେଳେ ମୁଇଁ ଦେଖବି। ତୁମର ଦଳ ଦଳ ଦାନ୍ତ ମନ ଦେଖି କରି ହସା ନାଇଁ। କାକର କେଟା। ଆଲା, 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 ପେଟ ଅଧିକ ଦୁଖାଇଲାନି। ଗୋଟେ ଅଲ ଖାଇବାକୁ ଦେବୁ ବୋଲ ୟାର। ଏବେକେ ଯାକ ଦିଅତ ନାଇଁ। ଆନା, ଘୁଷୁରି ଅଇଁଠା ଖାଇବାକୁ ପଡ଼ସି ବେ କାଇ। ଭୋକକେ ସମ୍ଭାଳ ନାଇଁ ହୁଏ ବେ। ଖାଇବି ବେ। ଆଜ ଲୋକ ମନ ଆଚତ କି ନାଇଁ ଦେଖବି। କେନା ଖାଇବି ବେ। ଛି, ଛି, ସେଟା ଖାଇବାର ରେ, ଘୁଷୁରି ମନ ଖାଇବାଟା। ଦେଖ, ଦେଖ, ଆମର ସାହୁକାର ଦେଖିଲେ ତୋକେ ଉଦଲାଇছে, ତୋକେ ଉଦଲାଇছে। ଯୋ, ଆମର ସାହୁକାର କହୁଛି ନା, ଯୋ। ଓ, ଯୋ, ଯୋ, ଯୋ। ସାହୁକାରୀ, ସାହୁକାରୀ ତ ଆମର ବାବା ମିଶା ରହିଲା। ସେ ତ ଗତି ଦାଙ୍ଗଡ଼ା ମନ, ମୂଲିଆ ମନ, ଖାଇଲେ ମିଶା ନ ସରତ ରହିଲା। ଏଟା କାଇ ଚାଟି ଚାଷୀ ମୁଇଁ କାଇ ଦାନ୍ଦା ପଡ଼ିଗଲି। ଆବାୟା। ଆବାୟା, ଏଟା କାଇ ଚାଟି। ଆମର ଘର ତ ଖାଇଲେ ମିଶା ନ ସରତ ରହିଲା। ପିଇଲେ ମିଶା ନ ସରତ ରହିଲା। ଏଟା ଗୋଟେ ଆଲିରେ କାମ କରବାକୁ ପଡ଼ଲାନି। ଆବାୟା। ଯିବି। ଘରେ ଯିବି ଆରେ ବାବାକେ କହିବି, ବାବା, ତୋର ବିରୁଦ୍ଧରେ, ମାପୁରୁ ବିରୁଦ୍ଧେ ଭୁଲ କଲେ ଅଛି ବୋଲି କହିବି। ଆଉ ବାବାକେ କହିବି, ତୋର ଲଗେ ମୂଲିଆ ବଲିଆ, ମୂଲିଆ ଗତି କଟିବି ବୋଲି କହିବି। ଆଉ ଭାଇ, ସବାଲ ନୁହେଁ, ଆଲ ଯିବି ତ। କେବକେ ଆଇସି ମୋର ବେଟା? ସବୁଦିନ ଯାକ ବାରେତିସି ଆସି କରି। କେବେ ଆଇସି ବୋଲି ମୁଁ ସପନ ମିଶା ଦେଖିଲିନି। ଆର ରାତି ବେଲେ ମିଶା ସପନ ଦେଖିଲି। ମୋର ବେଟା ଗାଲା ଆଚେ, ଆରେ ହେତାଇ ହେତାଇ କରି କାନ୍ଦି କାନ୍ଦି ଆଇଲାନି ବୋଲି ସପନ ପେରିଲି। କେନେ ତେବେ ମୋର ବେଟା ଏଗେ ଯାକ ମିଶା ଆସେ ନା କାଇ? ସପନ ଦେଖବାଟା ମିଶା କାଇ ସତ ହେଲାନି କି ମିଛ ହେଲାନି ଜାନା ପଡ଼େ ନା। କାଇ କରବି? ଏକେ ଯାକ ଆସେ ନା, କେବେ ଆଇସି ମୋର ବେଟା? ମୂର୍ତ୍ତି ବାବା। କାଇ ହେଲା କୁମଲୁ? କେତେ ଦିନ ନ ଖାଇ ନ ପି ଏନ୍ତା ରହିସୁ? ସେ ତ ତାର ଧନ ସମ୍ପତ୍ତି ଦାରିକିନା ମୋଟ ଦାରି ଗଲା ଆଚେ, ତାକେ ହେତାଇଲୁସ୍ ନି, ସେ ନ ଆସେ ବେ। ନାଇଁ କମଲୁ, ମୋର ବେଟା ନାଇଁ କି, ଏ ପାଟେ ସେ ଗଲା ଆଚେ, ହାଦେ ଏ ପାଟେ ସେ ଗଲା ଆଚେ, ଏ ପାଟେ ସେ ଆଇସି। କାଇ ବୋଲେ, ମୁଁ ରାତି ନାଇଁ କି ସପନ ତ ରହିଲି। ମୋର ବେଟା ଗଲା ଆଚେ ଆରି କାନ୍ଦି କାନ୍ଦି କରି ଆଇଲାନି, ମନେ ପକାଇ କରି ଆଇଲାନି ବୋଲି ମୁଁ ସପନ ତ ରହିଲି କମଲୁ। ତେବର ପାଇଁ ମୁଁ ଏତି ସେ ଜାଗି କରି, ଜାଗି ଜାଗି କରି ରହିଲି ଆଚେ ଏତି ସେ। ତୋର କଥା ସତ ହେଉ, ସରଗର ଆବା ତାକେ ଚେତନା ଦେଉ। ହଇ କମଲୁ। ସେ ସେନା ପିଲାମାନର କଥା ଧରି କରି, ସାଙ୍ଗସାଥିର କଥା ଧରି କରି ମୋଟ ଧରି ଗଲା ଆଚେ। ମାତର ସେ ଗୋଟେ ଦିନ ଆଇସି। ଏ ପାଟେ ଗଲା ଆଚେ, ଏ ପାଟେ ସେ ଆଇସି। ମୁଇଁ ତାକେ ଯେତକି ପ୍ରେମ କଲି ମୋକେ ଜାନା। ଆରେ ସେ ମୋକେ କେତେ ପ୍ରେମ କଲାନି, ସେଟା ମୋକେ ଜାନା। ଆରେ ସେ ମୋର ବେଟା, ମୁଇଁ ତାର ବାପା। ମାତର ସେ ତ ଏ ସବୁ ସାଙ୍ଗମାନର କଥା ଶୁନା ଗଇକିନି ଗଲା ଆଚେ, ମାତର ସେ ଏ ପାଟେ ଗଲା ଆଚେ, ଏ ପାଟେ ସେ ଆଇସି। ଯେ ମୋର ରାନୀ ଦାଦା ମନକେ ଚେତନା ଦେଇ ରହିଲା, ସେ ଚେତନା ଦେଇସି। ଆରେ ଚେତନା ଦେଲେ ମୋର ବେଟା ଏ ପାଟେ କାନ୍ଦି କାନ୍ଦି କରି ମୋର ଲଗେ ସେ ଆଇସି। ଆଇସି ତ କମଲୁ ଆରେ, ଆଇସି ତ ଆରେ। କାଇଟା କି ନ ଆସେ? ଆଇସି, ମୋର ମନ ଖୋଲାନ ବୋଲେ ସେ ଆଇସି। କମଲୁ। କାଇ ହେଲା ମୂର୍ତ୍ତି ବାବା? ହଁ, ଦେ ଦେଖ ତ। ମୋର ବେଟା ପରା ଦିଶଲାନି। ଅଲପ ଦେଖ ତ କମଲୁ। ଅଲପ ବାଡ଼ି ରଖିତା। କେନେ ତୋର ବେଟା ସେ? କୁନ୍ତିର ଭିକାରୀ ଆଇଲା ଆଚେ, ତୁଇ ତାକେ କହିଲୁସ୍ ନି ମୋର ବେଟା ବୋଲି? ତୋର ପିଲା ନ ଆସେ ବେ, ତାର ଧନ ସମ୍ପତ୍ତି ଦାରି ଗଲା ଆଚେ। ନାଇଁ କମଲୁ। ମୋର ମନ କହିଲାନି ସେ ତୋର ବେଟା ସେ। ଅଲପ ବଲ କରି ଦେଖବି ତ, ମୋର ବେଟା ପସର ଦିଶଲାନି। ତୁଇ ବଲ କରି ଦେଖ, ମୋର ବେଟା ପରସ ଦିଶଲାନି। ଆଲେ ଅଲପ ଦେଖବି। ହଇ ହୋ। ମୂର୍ତ୍ତିର ପିଲା ସେ ଭିକାର ବୋଲି ଭାବତେ ରହିଲି। ନାଇଁ କମଲୁ, ମୋର ବେଟା ପାସା ଦିଶଲାନି। ବଲ କର ଲୋକ ଦେଖ। କେନେ ତୋର ପିଲା? ତୋର ପିଲା ବଢ଼ିଆ ଆଚେ। ଆରେ ମୋଟା ବି ଆଚେ। ଆରେ ହଟସ୍ପଟ ବି ଆଚେ। ତୁଇ କଇଲୁସ ନି ଆକେ ଭିକାରୀକେ ମୋର ପିଲା ବଲି? ନାଇଁ କଇଲୁ, ମୋର ବେଟା ପରା ସେ ଦିଶଲାନି। ମୋର ବେଟା ସେ କାଇକି? ଏଦେ ମୋର ବେଟା ସେ। ବେଟା। ବାବା। ବେଟା, କେନେ ଯାଇ ରଇଲୁସ? ବାବା, କେମା କରିଦେ ବାବା। ମୋର ବିରୁଦ୍ଧରେ, ମାପ୍ରୁ ବିରୁଦ୍ଧରେ ଭୁଲ କଲେ ଆଚି, କେମା କରିଦେ ବାବା। ନାଇଁ ବେଟା, ନାଇଁ ବେଟା, ତୁଇ ମୋର ବେଟା ସେ, ସେମିତି କହ ନା ବେଟା। ନାଇଁ ବେଟା, ସେମିତି କହ ନା, କାନ୍ଦ ନାଇଁ ବେଟା। ମୁଇଁ ତୋର ବାବା ଆଚି କାଇକି, ତୁଇ କାଇ କାନ୍ଦଲୁସ ନି? ମୁଇଁ ଜାଗଲି ଆଚି କାଇକି, ତୁଇ କେନେ ଯାଇ ରଇଲୁସ ବେଟା, ବଲ। କାନ୍ଦ ନାଇଁ ବେଟା, କାନ୍ଦ ନାଇଁ। କାନ୍ଦ ନାଇଁ ବେଟା, ମୁଇଁ ତମର ବାବା ଜାଗଲି ଆଚି, କାନ୍ଦ ନାଇଁ। ହେ, ହେ। ମୋର ତୋର ପିଲା ସେ ମୁଇଁ ଭିକାର ବଲି ଭାବି ରଇଲି। ଏଟା ସେ କଇବାଇ ହୋ। ହଜି ରଇଲା ଟପୁନି ଗୋଟେ ଦିନ ଜାଗଲେ ମିଲସି। କଇଲି ମୁର୍ଦାବା। କାନ୍ଦ ନାଇଁ ବେଟା, କାନ୍ଦ ନାଇଁ। ତୁଇ ମୋର ବେଟା। କମଲୁ। କାଇଲା ମୁର୍ଦାବା? ଗୋଟେ କଥା କଇବି ଶୁଣ। ବେଗି ମୁଲିଆ ମନକେ ଡାକ। ଆରେ, ସେ ମନକେ ଆଇଲେ କହ, ତାର ଜୁତା ମିଶା ନାଇଁ, ଡ୍ରେସ ପଟା ମିଶା ନାଇଁ, ଆଦେ ଚେନ୍, ସୁନାର ଚେନ୍ ମିଶା ନାଇଁ, ହାତର ମୁଦି ମିଶା ନାଇଁ, ଗୋଡ଼ି ମିଶା ନାଇଁ। ତେବର ପାଇଁ ବଉଲଟା ଗୋଟେ ବାଛୁର ମାରତ, ରାନ୍ଧବା ଗୋଟେ ଲୋକ କହ, କାସେ ପାଣ୍ଡେ ଆନବା ମିଶା କହ, ହାତର ମୁଦି, ଗୋଡ଼ି, ଆରେ ଚେନ୍ ମିଶା ଆନବା କହ, ବେଗି କହ ମୁଲିଆ ମନକେ। ହଇ, ଡାକିଲିନ ତେବେ। ହଁ, ଡାକି କରି କହ। ଆସା ରେ ମୁଲିଆ ମନ। ଆସା, ଆସା, ଆସା। ଡାକଲି ମୁର୍ଦାବା। ଡାକଲି ମୁର୍ଦାବା। ଡାକଲୁସ କି? ହଇ। ଆଇ କହ ତେବେ, ସେ ସବୁ କାଇଟା କରବାକେ ସେ ମନକେ। ଆଇଲାଇ କି କହ। ତେ ବଡ଼ ବାଛୁର ଆନ। ବଡ଼ଟା ବାଛୁର ଆନସୁ, ଯା। ଆରେ ତେ ମୋର ତୋର ପିଲା ସାର୍ଟ ଆରେ ହାତରେ ଗୋଡ଼ି, ମୁଦେ, ସୁନା ମୁଦେ ଗେନି ଆନବୁ ଯା। ଆରେ ତୁଇ ରୋଷେଇ କରବାକୁ ଯା। ହଇ। କଇଲେ ମାପ୍ରୁ। କଇଲେ ମୁର୍ଦାବା। କଇଲିସ କି କମଲୁ? ହଇ। ବଲ। ଚନ୍ଦ୍ରମା, ଏ ଚନ୍ଦ୍ରମା, ଆସା ତ, କେ ଆଇଲା ଆଚେ, କାଇ ଜାନି ପାରସା କି ନାଇଁ, ଆସା। ଆଇଲିନି, ଆଇଲିନି। କାଇଁ ହେଲା ମୋତି? ଦେଖ, ଏ କେ ଆଇଲା ଆଚେ, ତୁଇ ଜାନି ପାରସୁ କି ନାଇଁ, ଅଲପ ଦେଖ ତ। ୟା, କୋନ ତୋର ବିକାର କେ ଧରେଲୁସ? ତୁଇ ବିକାର କଇଲୁସ ନି, ବିକାର ନାଇଁ କାଇ, ଆମର ବେଟା ସେ। ସେ ସେନା ସାଙ୍ଗ କାତା ଧରିକିରି ଯାଇକରି ଏମିତି ହେଲା ଆଚେ। ତାର ନିଶ ବାହାର ଦେଇକରି, ଚିରା ଫଟା ଖାନ ପିନ୍ଧି ଦେଇକରି, ହାତରେ ଜୁତା ମିଶା ନାଇଁ, ସବୁ ଆଚେ। ସେମିତି ଅଚେ ବୋଲି ସେନା ଆମର ବେଟା ପରା ଦିଶେ ନାଇଁ। ଏଟା ଆମର ବେଟା ସେ। ଆମର ବେଟା ସେ ମା। ତୁଇ କି ବେଟା ବଲ। ଏ ତୁଇ କି ବେଟା ବଲ ହେଲେ ତୁଇ ଆଇଲୁସ, ବଞ୍ଚି କରି ଆଇଲୁସ, ତୁମର ବାବା ମିସା ହେତ କରି ରହିଲା, କେବେ ଆଇସି ମୋର ବଲ। କେନେ ଚାଲୁସ ନାନା, ଆମକେ ଚାଡ଼ି? ଆମର ନାନା କେମତି ଆସି ବୋଲେ ଆମେ ହେନ୍ତା ରହିଲୁ। ଆମର ନାନାକେ ସେ ଗୋଟେ ଭିକାର ବୋଲି କହତେ ରହିଲା କା, ଆମର ନାନା ଆଇଲା। ଆମର ନାନା ଆଇଲା କି ବସି ବେଶୀ ସାରତା ଲାଗଲାନି। କାନ୍ଦ ନାଇଁ ବେଟା, କାନ୍ଦ ନାଇଁ। ମୁଇଁ ଅଛି କାଏ, କାନ୍ଦ ନାଇଁ। କାନ୍ଦ ନାଇଁ କାଏ ବେଟା, କାନ୍ଦ ନାଇଁ। କାନ୍ଦ ନାଇଁ। ଚନ୍ଦ୍ରମା ଯେନକି ମୂଲିଆ ମାନକେ କହିଲେ ଅଛି, ମୋର ବେଟାକେ ସବୁ କାଜଟା କରବାକେ। ଆକେ ନେଇ କରି, ବଲ କରି ପାନି ଗଦାଇ କରି, ଆକେ ଡ୍ରେସ ପଟା କରି କରି ଆନା, ଯା। ବେଗିନି ଆ, ବେଗିନି ଆ। କମଲୁ। କାଲା ମୁର୍ଦାବା? ଏବେ ଆରେ ମକେ ବେଶୀ ସାରଦା ଲାଗଲାନି। କାଇ ବୋଲେ ମୋର ବେଟା ହାଜି ଯାଇ ରହିଲା କି ନାଇଁ? ମରି ମିଶା ଯାଇ ରହିଲା, ବଞ୍ଚଲା ଆରେ ମିଲଲା। ଆରେ ଏବେ ମକେ ବେଶୀ ସାରଦା ଲାଗଲାନି, ବୁତେକ ସାରଦା ଲାଗଲାନି। ମକେ ମିଶା ସାରଦା ଲାଗଲାନି କାଏ? ହୋଇ କି କମଲୁ? ହୋଇ। ବଲ ହେଲା। ସାରଦା କରବାର ଅଛି ନା ରେ? ହୋଇ ତେବେ। ଗୋଟେ ମୂଲିଆକେ ଡାକ କାଏ। କବର ହେଲେ କୁ। ମୂଲିଆ ଜଣେ ଆସ ରେ। ଡାକଲି ମୁର୍ଦାବା। ଡାକଲୁସ୍ କି? ହୋଇ। ଆଇଲା କି ନାଇଁ? ଏ ଦେ ଆଇଲା, ଆମର ପଛ ପଛ ଆଇଲାନି। କାଇ ହେଲା କମଲୁ ମାମା? ଆଇଲୁସ୍ କି ମୂଲିଆ? ଆଉ। ଆଇଲି ମୂର୍ତ୍ତି ଆବା। ତୁଇ ନାଇଁ କି? ଯେନ୍ ଯେନ୍ଟା କହିବାକେ କହିଲେ ଅଛି ସେଟା ବେଗି କଲା କି ନାଇଁ ଅଲପ ଦେଖିକରି ଆବେ। ଆରେ ସବୁ ସାରଦା କରବାର ଅଛି ନା ରେ। ଯା, ଆରେ ସେ କମଲୁକେ ମିଶା ପଚାର। କାଇ କଇଟି, କଇସେ କି? କାଇଟା, କାଇଟା ବାକି ଅଛି? କାଇଟା ନାଇଁ। ମୂର୍ତ୍ତି ଆବା କାଇଟା କହିଲା ସେଟା କର ଯା। କାଇ ସରଦା କଲାସ ନି ରେ? ୟା, ତୁଇ ଏବକେ ମିଶା ଜାନୁସ୍ ନାଇଁ? କେନ୍ ଯାଇ ରହିଲୁସ୍? ବେଡ଼ାଇତେ ଯାଇ ରହିଲି। ଏ, ଗଲା ବର୍ଷ କି ନାଇଁ, ଗୋଟେ ବେଗ ଦାରି ଉଠି ଯାଇ ରହିଲା ଯେ, ତାର ଲାଗି ବୋଲି ଉନେ ସାରଦା କରଲାଇନି କି ଆମକେ ମିଶା ବେଶୀ ସାରଦା ହେଲାନି। ତୁଇ ଏବେ ମିଶା ଜାନୁସ୍ ନାଇଁ। ବାବା। କାଇ ହେଲା ବେଟା କହ। କାଇ ସାରଦା କଲାସ ନି? ୟା, କାଇ ସାରଦା ବୋଲି କହିବି? ତୁମର ସାନ ଭାଇ କାଇ? ପିଣ୍ଟୁ। ସେ ଯାଇ ରହିଲା ନା କାଇ? ସେ ମରି ଯାଇ ରହିଲା ଆରି ମିଲଲା। ହଁ, ବଞ୍ଚଲା ଆରି ହଜି ଯାଇ ରହିଲା ମିଲଲା। ତାର ପାଇଁ ବୋଲି ସାରଦା କରୁ ନା ରେ। କାଇ ହେଲେ କରୁ? ତାର ପାଇଁ ସାରଦା କଲାସ ନି? ମୋର ପାଇଁ ସାରଦା ନ କରସା? ବେଶୀ ସେ ବେଶା ଲାଗସି ମକେ। 30 ବରସ ହେଲା ଘରେ ଥାଇ ଥାଇ କରି ଗତି ଜାଣେ ପୁରା କାମ କଲିନି। କାଇ ମୋର ପାଇଁ ଗୋଟେ ଦିନ ମିଶା ଚେଲି ଚୁଆ ମାରି ଦେଲାସ କି? ଯୋନ୍ ପିଲା ଯାଇ କରି ଦିଲ୍ଲୀ ଯାଇ କରି ପଇସା ସବୁ ଉଡ଼ାଇ ଦେଲା, ତାର ପାଇଁ ବୋଲି ସାରଦା କଲାସ ନି? ସାରଦା କରା ତାର ପାଇଁ, ମୋର ପାଇଁ ଆରେ କାଇ ସାରଦା କରସା ଯେ? ସେମିତି କହ ନାଇଁ ବେଟା। ତୁଇ ତ ମୋର ସାଙ୍ଗେ ଆଚୁସ୍ ବେଟା। ଆରେ ତୁଇ ମୋର ବେଟା, ଆରେ ତୁଇ ମୋର ସାଙ୍ଗେ ଆଚୁସ୍। ଆରେ ଯୋଉଟା ମୋରଟା, ସେଟା ସବୁ ତୋରଟା। ଏଟା ମୋରଟା ନାଇଁ। ହଁ, ହଁ, ତାର ପାଇଁ ସେ ସାରଦା କରା, ମୋର ପାଇଁ କରା ନାଇଁ। ତୋକେ ମିଶା ବୁଦ୍ଧି ଅଛି କି ନାଇଁ ମୂର୍ତ୍ତି? ତୋକେ ମିସା ବୁଦ୍ଧି ଆଚେ କି ନାଇ କମଲୁ? ଯାକେ ପାରଲେ ତାକେ ଫସାଇ ଦେଲାସ ନି ମନ ଇଚ୍ଛା। ମକେ କାଇ କଇଲୁସ ନି? ମୋର ବାବାକେ କଇଲେ ହେବ ନାଇ? ମୋର ବାବାକେ ତୋକେ ସମାନ। ଯେ ଗରେ ହେଲେ ତାକେ ଫସାଇ ଦେଲାସ ନି। ନାଇ, ମୁଁ ଗରେ ନ ରହି, ଉଠି ଯିବି ମୁଇଁ। ସେମିତି କଥା କହ ନାଇ ବେଟା। ମୋ କଥା ଗୋଟେ ଶୁଣିଲିନି, ଶୁଣ। ମୁଁ କହିଲିନି କାହିଁକି? ତୁଇ ମୋର ବେଟା, ଆର୍ ତୁଇ ମୋର ସଙ୍ଗେ ସାଚୁସ। ଆର୍ ଯୋଉଟା ମୋରଟା ସେଟା ସବୁ ତୋରଟା ସେ। ଆରେ, ଯେତକି ମୋର ଅଧିକାର ଲଗେ ଆଚେ ସେଟା ମୋରଟା ନାଇ, ସେ ସବୁ ମିଶା ତୋରଟା। ଆରେ ତୁଇ ଏତକି ସେ ଖୁସି ହେବା କଥା ଯେ ହାଜି ଯାଇ ରଇଲା, ମିଲଲା, ମରି ଯାଇ ରଇଲା, ବଞ୍ଚିକିରି ଉଠିଲା। ତାର ପାଇଁ ବୋଲେ ଏତକି ସାରଦା କରବାର ହେଲା। ଦେଖ, ଆନଲାଇ। ତୁମର ସାନ ଭାଇକେ ଅଲପ ଦେଖ, ତାର ମୁହଁକେ ଅଲପ ଦେଖ, ସେ କେମିତି କାନ୍ଦଲାନି। ମୁଁ ସେଟା ସେ କହିତେ ରହିଲି। ହାଜି ଯାଇ ରହିଲା, ମିଲଲା, ମରି ଯାଇ ରହିଲା, ବଞ୍ଚିକରି ଉଠଲା। ଆରେ, ଯୋଉଟା ସବୁ କରି ରହିଲା, ସେଟା ସବୁ ସେ ମୁଣ୍ଡରେ ଯେତିକି ପସାଇ ରହିଲା, ଆରେ ଏବେ କାନ୍ଦଲାନି, ସେଟା ସେ ତାର ବୁଦ୍ଧିରେ ଆଖିରେ ଆସୁ, ଅଲପ ତାକେ ଚେତନା ଆସୁ। ମୁଁ କାଇ ମିଛ କହିଲି କି ସତ କହିଲି କହ? ନାଇଁ ବାବା, ସତ କହିଲୁ, ମିଛ କହିସ୍ ନାଇଁ। ଭୁଲ ମୋର ହେଲେ ଆଚେ, ମତେ କ୍ଷମା କରିଦେ। ନାନା, କ୍ଷମା କରିଦେ ନାନା, ମୋର ଭୁଲ ହେଇଗଲା। କ୍ଷମା କରିଦେ ନାନା। ଉଠ, ଉଠ, ଉଠ ଭାଇ। କ୍ଷମା କରିଦେ। ବାପା ତ କ୍ଷମା କଲା ଆଚେ, ମୁଁ ଆରେ କାଇଟା କ୍ଷମା ନ ଦେଇ। ବାପା ତ କ୍ଷମା କଲା ଆଚେ ବୋଲେ, ଆରେ ମୁଇଁ ଆରେ କାଇ ତୋକେ କ୍ଷମା ନ ଦେଇ? ବାଇବଲ ଥି ଲେଖା ହେଲା ଆଚେ କି ଗୋଟେ ଲୋକ ଯେତେବେଲେ ମନ ପେରାସି, ଆରେ ମାପ୍ରୁ ଲଗେ ପେରି ଆସି, ସେତେବେଲେ ତ ସ୍ୱର୍ଗଦୂତ ମାନେ, କୋଟି କୋଟି ଦୂତ ମାନେ ଆନନ୍ଦ କଲାନି। ତୁଇ ତ ମୋର ନିଜର ଭାଇ, ହଜି ଯାଇ ରହିଲୁସ, ମିଲଲୁସ, ମରି ଯାଇ ରହିଲୁସ, ବଞ୍ଚଲୁସ। ଆରେ ତୋର ପାଇଁ ବୋଲି ଆରେ ଆମେ କାଇ ସାରଦା ନ କରୁ? ତୋର ପାଇଁ ବୋଲି ମୁଇଁ ବେଶୀ ସାରଦା ହେଲିନି ଭାଇ, ମୋର ଭୁଲ ହେଇଛି, ମତେ କ୍ଷମା କରିଦେ। ନାଇଁ ନାନା, ନାଇଁ ଥାଉ ନାନା, ଥାଉ ନାନା। କମଲୁ। କାଇ ହେଲା ମୁର୍ତ୍ତା ବା? ଏବେ ଆରେ ମୋକେ ଆରେ ବେଶୀ ସାରଦା ଲାଗଲା। ମୋର ବେଟା ମିସା ବୁଝଲା, ଆରେ ଏବେ ବେଶୀ ସାରଦା ଲାଗଲାନି। ବଲ କଥା ଗୋଟେ କହିଲା। ଗୋଟେ ଲୋକ ମନ କରାଇଲେ କୋଟି କୋଟି ଦୂତ ମନ ସାରଦା କଲାନି ବୋଲେ ଆମେ କାଇ ସାରଦା ନ କରୁ ଯେ? ସାରଦା କରୁ ମୁର୍ତ୍ତା ବା। ହଁ, ସେମିତି କରବାର ଆଚେ। ସାରଦା କରୁ। ତେବର ପାଇଁ ଗୋଟେ କଥା କହିଲି ଶୁଣ। ଯେତକି ଗାଁର ମୁଲିଆ ମନ ଆଚତ, ଆରେ କାଇ ସେ ଗତି ଦାଗଣା ମନ ଆଚତ, ଗାଁର ଲୋକ ସବୁ ଲୋକ ମନକେ ସର୍ତ୍ତ ଲୋକ ଡାକଲ, ସାରଦା କରବାର ଆଚେ। ହୋଇ, ଡାକଲିନ ମୁର୍ତ୍ତା ବା। କାକେ ମିସା ଚାଡ଼େ ନାଇଁ। ଏ ମୂର୍ତ୍ତି ମାଲିକ ହଉ କି, କାଇ ସେ ଗୁସରି ମାଲିକ ହଉ କି, କାଏ ମାଲିକ ମିସା ହଉ, ସବୁ ଲୋକେ ଡାକ, ସାରଦା କରବାର ଆଚେ, ମିଲଲା ଆଚେ ବୋଲି ଗୋଟେ। ଆସା ରେ ଆସା, ମୁଲିଆ ମନ, ସର୍ତ୍ତେ ଆସା, ଏ ଗାଁର ଲୋକମାନେ ସର୍ତ୍ତେ ଆସା। ଆମେ ହଜି ଯାଇ ରହିଲା ମୂର୍ତ୍ତିର ପିଲା। ଆଇଲା, ତାର ପାଇଁ ବୋଲେ ଆମେ ସାର୍ଥା କରୁ ଆଶା, ଆଶା। କହିଲିସ୍ କମଲୁ? କହିଲି ମୋର ବାବା। ହଁ, ଆଇଲାନି କି ନାଇଁ ତମେ ଦେଖି? ଏତେ ଆଇଲା କାଇ? ହଁ, ସାର୍ଥା କରୁ। ହଁ, ଆଇଲା, ଡାନ୍ସ କରା। ଏଇ, ଏଇ। କାଇଟା ହେଲା ହୋ? ଡାନ୍ସ କରା, କାଇ? ନାଚି ନାଚି ସର୍ଦା କରୁ, ଗାଇ ଗାଇ ସର୍ଦା କରୁ, ଦୁଲକି ଦୁଲକି ସର୍ଦା କରୁ ଆମେ ହୋ। ବାଜା ମାରି ସର୍ଦା କରୁ, ନାଟ କରି ସର୍ଦା କରୁ, ଢେମସା ଧରି ସର୍ଦା କରୁ ଆମେ ହୋ। ନାଚି ନାଚି ସର୍ଦା କରୁ, ଗାଇ ଗାଇ ସର୍ଦା କରୁ, ଦୁଲକି ଦୁଲକି ସର୍ଦା କରୁ ଆମେ ହୋ। ବାଜା ମାରି ସର୍ଦା କରୁ, ନାଟ କରି ସର୍ଦା କରୁ, ହିଡ଼ଜା ନାଚି ସର୍ଦା କରୁ ଆମେ ହୋ। ସେ ତ ସରଗପୁରିଆ ରାଜା, ଜନମ କଲା ହେଉ ଆଶା ସରଦା। ସେ ତ ସରଗପୁରିଆ ରାଜା, ଜନମ କଲା ହେଉ ଆଶା ସରଦା।